ຫຼາຍຄົນຍັງອາດຊິເຂົ້າໃຈວ່າ ການບັນລຸທຳ ຫຼື ຮູ້ທຳເຫັນທຳ ອັນນີ້ຈະຕ້ອງໄດ້ຊານ ຈະຕ້ອງໄດ້ຍານ ຈະຕ້ອງໄດ້ສະມາບັດ. ອັນນີ້ເຂົ້າໃຈຜິດເດີ ດຽວຊິອະທິບາຍໃຫ້ຟັງ. ການບັນລຸທຳຕ່າງໆ ບໍ່ຫາແຕ່ມີຊານອີ່ຫຍັງກໍໄດ້ດອກ. ໃຫ້ຄິດເຖິງຄຳວ່າ ພະໂສດາບັນ. ໂສດາບັນນີ້ບໍ່ໄດ້ມີຍານມີແຍນອີ່ຫຍັງ ບໍ່ໄດ້ມີຊານມີເຊນອີ່ຫຍັງດອກ ໂສດາບັນນີ້ກໍດີ. ແຕ່ວ່າເຂົາຊິມີຄວາມເຫັນຕາມຄວາມເປັນຈິງ ຄືສັດໂລກເປັນໄປຕາມກຳ ບໍ່ໄດ້ເປັນໄປຕາມສິ່ງສັກສິດໃດໆທັງສິ້ນ ບໍ່ມີສິ່ງສັກສິດໃດໆທັງສິ້ນ ບໍ່ມີເທບເທວະດາອິນພົມທັງຫຼາຍ ມາດົນບັນດານສິ່ງໃດສິ່ງໜຶ່ງໃຫ້ເກີດຄວາມສຸກ ແລະ ທຸກໄດ້ ລ່ຳລວຍ ເຈັບໄຂ້ໄດ້ປ່ວຍ ບໍ່ມີ. ຄວາມເຊື່ອກ່ຽວກັບເລີກງາມຍາມດີ ຄວາມເຊື່ອກ່ຽວກັບສິ່ງສັກສິດ ພະອິນພະພົມ ເທບພະເຈົ້າດົນບັນດານ ຊິບໍ່ມີເລີຍ. ນີ້ເຂົາບໍ່ມີຄວາມເຊື່ອແນວນີ້ເລີຍ ບໍ່ມີເຂົ້າມາໃນວາລະຈິດດຽວ ບໍ່ມີ. ແມ່ນຊິມີມາກ່ອນ ເມື່ອເຂົ້າເຖິງຄວາມຈິງໄດ້ແລ້ວນີ້ ເຂົາຊິຖິ້ມເບິດເລີຍ. ເຂົ້າເຖິງຄວາມຈິງນີ້ ໂດຍການໃຄ່ຄວນພິຈາລະນາເອົາກໍໄດ້. ບໍ່ແມ່ນເຂົ້າເຖິງແບບວ່າຕ້ອງຮູ້ເຫັນສະຫວັນ ຮູ້ເຫັນນະລົກ ຮູ້ເຫັນອະດີດ ບໍ່ແມ່ນແບບນັ້ນເດ້. ຮູ້ເຫັນຕາມການໂຍນິໂສມະນະສິການ ຄືການໃຄ່ຄວນນຶກຄິດຕຶກຕອງຕາມຄວາມເປັນຈິງ ຈາກປະສົບການຊີວິດຈິງຂອງເຈົ້າຂອງເອງເດີ. ບໍ່ໄດ້ເຫັນແບບນັ້ນ ແບບວ່າຕ້ອງເຫັນມີຕາທິບຫູທິບ ບໍ່ແມ່ນແບບນັ້ນນະ. ນີ້ຄື ແລ້ວພະໂສດາບັນນີ້ ເຂົາຢືນຟັງທຳຢູ່ ຫຼື ນັ່ງຟັງທຳກໍຊ່າງ ເຂົາກໍສາມາດບັນລຸໄດ້ ເພາະເຂົານ້ອມໂສດ ຮູ້ຈັກບໍ່? ງ່ຽງຫູຟັງ ຕັ້ງຈິດຕັ້ງໃຈໃຄ່ຄວນພິຈາລະນາຕາມຄຳສອນນັ້ນ ແລ້ວກໍເຫັນຕາມຄວາມເປັນຈິງ. ແມ້ຄວາມເກີດກໍເປັນທຸກ ນີ້ເຂົາຈະເອົາປະສົບການຊີວິດຈິງເຂົາໃສ່ເລີຍ. ເຈັບໄຂ້ໄດ້ປ່ວຍ ຫິວຮ້ອນໜາວ ເຂົາຊິເບິ່ງ ເບິ່ງສຸດທ້າຍມາກໍຕ້ອງຕາຍ. ນີ້ຍອມຮັບມັນເພິບເລີຍນະ ຍອມຮັບມັນໃນອັນນີ້ ໃນຄວາມບໍ່ທ່ຽງແທ້ແນ່ນອນຂອງຊີວິດ ໃນຄວາມເຈັບ ຄວາມປວດ ຄວາມປ່ວຍ ຄວາມຫິວ ຄວາມຮ້ອນໜາວ ຄວາມແກ່ ແລະ ເຖິງສຸດທ້າຍຄວາມຕາຍເປັນທຸກ. ເຂົາຊິຍອມຮັບເພິບທັນທີເລີຍ. ສາເຫດແຫ່ງຄວາມທຸກຄືຄວາມຢາກ ເຂົາກໍຮູ້ ເຂົາກໍຮູ້ຕົວນີ້ເຂົ້າມາອີກ. ຢ້ານຕາຍ ເຂົາກໍຮູ້ ແລ້ວເຂົາກໍໄລ່ໄປບາດນີ້ ເຫັນຄວາມຈິງວ່າສັດທັງຫຼາຍນີ້ເປັນໄປຕາມຈິດເຈດຕະນາຂອງເຈົ້າຂອງ ກໍຄືເປັນໄປຕາມກຳນັ້ນເອງ. ຈິດເຈດຕະນາເດີ ເປັນຕົວກຳອັນສູງສຸດເດີ. ຄວາມຄິດ ຄວາມຄິດ ຄວາມນຶກ ຄວາມຮູ້ສຶກ ແລ້ວກໍກະທຳ ພູດ ແລະ ກະທຳຕາມຄວາມຄິດ ຄວາມນຶກ ຄວາມຮູ້ສຶກ ນີ້ລຽກວ່າກຳ. ການກະທຳສິ່ງນີ້ບໍ່ໄດ້ເປັນໄປຕາມສິ່ງ ບໍ່ໄດ້ ຕະກີ້ ສະໄໝຕະກີ້ ບໍ່ທັນໄດ້ມີມາກມາຍປານນີ້. ຕະກີ້ນັ້ນນະ ຄົນບໍ່ທັນໄດ້ນຳອອກມາສະແດງຫາເງິນປານນີ້. ເລື່ອງຄວາມເຊື່ອຕ່າງໆ ກ່ຽວກັບຫຍັງລະ ພະຍາຫຍັງແດ່ລະ ຈັກຫຍັງນະ ມັນຈື່ບໍ່ໄດ້ດອກ ເພາະວ່າເຮົາບໍ່ໄດ້ສົນໃຈມັນ. ຊິວ່າທ້າວເວດສຸວັນ ຊິບໍ່ດົນບັນດານຫຍັງໃຜໄດ້. ຊ້າງງອບຫຍັງ ອັນເປັນເດັກນ້ອຍອ້ວນໆ ລະມີອັນຮວງອອກມານະ ເຂົາເອີ້ນຫຍັງ ພິຄະເນດບໍ? ຊ້າງງອບ ບໍ່ໄດ້ເປັນໄປຕາມຊ້າງງອບນະ ບໍ່ໄດ້ເປັນໄປຕາມພະພົມ ບໍ່ໄດ້ເປັນໄປຕາມພະເຈົ້າ ບໍ່ໄດ້ເປັນໄປຕາມພະຍານາກ ບໍ່ໄດ້ເປັນໄປຕາມກົບຕາມຂຽດ ດົນບັນດານນະ. ຈັ່ງບອກວ່າ ຄົນທີ່ບັນລຸໂສດາບັນນີ້ ບໍ່ມີຄວາມເຊື່ອຖື ເລີກງາມຍາມດີ ວັນທີ ວັນເດືອນ ວັນປີ ວັນເກີດ ປີຊົງປີເຊັງຫຍັງບໍ່ມີ ຊິບໍ່ມີສຳລັບເຂົາ. ແລ້ວສະໄໝຕະກີ້ກໍບໍ່ມີເດ້ ຈັນ ອັງຄານ ພຸດ ພະຫັດ ສຸກ ເສົາ ອາທິດ ເດືອນມົກກະລາ ກຸມພາ ມີນາ ກໍບໍ່ມີ ຊວດ ສະຫຼູ ຂານ ຖອມ ມະລົງ ມະເສງ ມະເມຍ ມະແມ ລະກາ ຕໍກຸນ ນີ້ກໍບໍ່ມີຄືກັນ. ເດືອນອ້າຍ ເດືອນຍີ່ ເດືອນສາມ ເດືອນສີ່ ມື້ນີ້ກໍບໍ່ມີ. ຖືເອົາພະຈັນເຕັມດວງອີເກີງ ຈັ່ງຊີ້. ຕະກີ້ບໍ່ໄດ້ມີແບບນີ້ ຊຸມື້ນີ້ມັນຫຼາກຫຼາຍ. ຢ່າລືມ ນີ້ຊິເວົ້າເລື່ອງໂສດາບັນ ຟັງສາກ່ອນ. ບໍ່ມີຄວາມເຊື່ອເລີກງາມຍາມດີ ວັນເດືອນປີເກີດ ປີຊົງປີເຊັງ ບໍ່ມີ. ບໍ່ໄດ້ມີຄວາມເຊື່ອວ່າຕົ້ນໄມ້ຕ່າງໆ ຊິເປັນຕົ້ນໄມ້ມົງຄົນ ຂະຈັດປັດເປົ່າອັນຕະລາຍໃຫ້ ບໍ່ໄດ້ເຊື່ອໂຕນີ້. ບໍ່ມີຄວາມເຊື່ອວ່າຊິເອົາສິ່ງອື່ນມາເປັນທີ່ເພິ່ງນອກຈາກຕົນ ບໍ່ມີ. ມີຕັ້ງແຕ່ຕົນເອງແລເປັນທີ່ເພິ່ງຂອງຕົນເລີຍ. ອາໄສຄວາມຈິງຕົວນີ້ໃສ່ເລີຍ ນັ້ນແຫຼະ. ນີ້ລະຄວາມເຫັນຕ່າງໆ ໄວ້ເປັນສຳມາທິດຖິໄດ້ ເຫັນບໍ່? ເຫັນຕາມຄວາມເປັນຈິງເດ້ ສຳມາທິດຖິ. ມີຄວາມເຫັນຕາມຄວາມເປັນຈິງ ໂດຍທຳມະຊາດທີ່ຮູ້ທີ່ເຫັນຢູ່ນີ້ແຫຼະ. ບໍ່ໄດ້ເຫັນໄປຕາມຈິນຕະນາການ ເຫັນຕາມຈິງ. ເລີຍວ່າ ເພິ່ນເວົ້າ ແຕ່ເວົ້າໂດຍລວມ ສ່ວນມາກເພິ່ນອະທິບາຍວ່າ ມີພະລັດຕະນະໄຕເປັນທີ່ເພິ່ງເທົ່ານັ້ນ. ເພິ່ນເວົ້າແຕ່ລວມ ພວກເຮົານັ້ນອາດຈະບໍ່ເຂົ້າໃຈ ອະທິບາຍຂະຫຍາຍຄວາມ ແລະ ຊິອະທິບາຍຂະຫຍາຍຄວາມໃຫ້ທຸກຄົນເຂົ້າໃຈແດ່. ແຕ່ວ່າຊິຂຶ້ນບ້ານໃໝ່ນີ້ ເຂົາກໍຂຶ້ນເລີຍ, ຊິຕັ້ງເສົາເຮືອນເຂົາກໍຕັ້ງເລີຍ ຈັ່ງຊີ້ນາ. ບໍ່ມີໃບຄູນ ບໍ່ມີໃບຍໍ ບໍ່ມີມາຂຽນນັ້ນຂຽນນີ້ ບໍ່ມີນ້ຳມູກນ້ຳມົນນ້ຳມັນ ບໍ່ມີ ບໍ່ມີເລີຍ ຂຶ້ນເລີຍ ພ້ອມເມື່ອໃດຂຶ້ນເລີຍ ຕັ້ງເລີຍ. ເສົາໃດກໍບໍ່ມີເສົາເອກ ບໍ່ມີເສົາໂທ ຄືຕັ້ງຂຶ້ນເລີຍ. ຂອງພ້ອມເມື່ອໃດຂຶ້ນເລີຍ. ຂຶ້ນເຮືອນກໍຄືກັນ ແຕ່ງງານກໍແຕ່ງເລີຍ ຊິວ່າລໍເລີກ ບໍ່ມີພິທີພາມ ບໍ່ມີພິທີມາຜູກແຂນ ບໍ່ມີ. ນັ້ນແຫຼະຄືທຳຂອງໂສດາບັນ ໂສດາບັນລະໄດ້ແລ້ວ. ຕະກີ້ມັນມີຫຼາຍ ຕະກີ້ມັນຊິມີບໍ່ມາກປານໃດດອກ ອັນກ່ຽວກັບພາມ ເຂົາເອີ້ນໄຕຣເພດ ພວກໄຕຣເພດ. ຜູ້ໃດທ່ອງໄດ້ ຜູ້ນັ້ນກໍວ່າໄດ້ທັງເບິດຫັ້ນນະ. ເອົາມາແປເປັນໄທໃນສະໄໝຊິ ຈັກອີ່ຫຍັງແດ່ ຈັກລືມແດ່ລະ. ເຮົາກໍເດີສັງແກ້ວຂຶ້ນສູ່ປາສາດຄຳ ຟັງທຳທີ່ປ່າຊ້າ ໃບໜ້າຄວາຍຊົນ ຄົມຄົນບໍ່ທັນມ້ຽນ ຕ້ອງສຽນພະລາມ ຊົງສຳເພົາໄປຂ້າ ຫຍັງລະ ໄລ່ໄປຮອດພຸ້ນລະ. ໝາຍເຖິງໜຶ່ງຄ່ຳ ສ້າງແກ້ວຂຶ້ນສູ່ປາສາດຄຳ ສອງຄ່ຳ ຟັງທຳທີ່ປາສາດ. ນີ້ຄືຕຳລາພາມ ຂີ້ຂາດຕາຂາວ ຫາກິນນຳຄົນໂງ່ ເຂົ້າໃຈບໍ່ລະ? ມັນຊິມາຕົວະວ່າຈັ່ງຊີ້ຈັ່ງຊີ້. ໂອ້ ຫົກຄ່ຳເດີດີ ຖ້າເດີນທາງຄ້າຂາຍ ເພາະວ່າມັນສົ່ງສຳເພົາໄປຄ້າ. ເຫັນບໍ່? ຈັ່ງຊັ້ນແຫຼ້ວ ຄວາມຄົນບໍ່ທັນມ້ຽນ ຕ້ອງສຽນພະລາມ ມັນກໍເວົ້າໄປຂອງມັນນັ້ນແຫຼະ ເຮົາກໍລືມແລ້ວລະ. 15 ຄ່ຳມັນວ່າບໍ່ດີຈັກຢ່າງເດ້ ເບິ່ງດູ. ຖ້າເຮົາມາທຽບເລື່ອງຂອງພະພຸດທະເຈົ້າວ່າ 15 ຄ່ຳນີ້ສົມຄວນຊິງົດເວັ້ນຈາກການທຳບາບທັງປວງ ມາເຂົ້າວັດຟັງທຳ ຊັ້ນເດ້ວ່າເດ້ ແນ່. ຊັ້ນເດ້ ຖ້າພະພຸດທະເຈົ້າເຮົານັ້ນ ສົມຄວນຊິເປັນມື້ທຳມະສະວະນະ ເປັນມື້ທີ່ມາຟັງທຳ ເປັນມື້ທີ່ມາຮ່ວມທຳກິດຈະກຳຮ່ວມກັນ ເກີດຄວາມສະໝັກສະໝານສາມັກຄີ. ຄົນເຮົາມາປະຊຸມກັນ ຄຸຍກັນເລື່ອງທຳບຸນຕ່າງໆນານາ ໃຫ້ໄປໃນທາງທີ່ດີ ເປັນກຸສົນຈັ່ງຊີ້ເດ້. ແຕ່ວ່າທາງອີກຕຳລາພາມາວ່າບໍ່ດີຈັກຢ່າງ ຈັ່ງຊັ້ນເດ້. ນັ້ນແຫຼະ ສຳຄັນ ອັນຫຍັງ ລ້າງມືຄອຍຖ້າກິນ ຈັ່ງຊີ້ແໝ. ໂອ້ ມື້ນີ້ດີ ຂຶ້ນເລີຍ ຂຶ້ນເລີຍ ລ້າງມືຄອຍຖ້າກິນ. ຖ້າມຶງບໍ່ເຮັດ ມຶງຊິໄດ້ກິນບໍ່? ຄວາມໝາຍເຮົາ ຄວາມຈິງແໝ. ລ້າງມືຄອຍຖ້າກິນ ໃຜຊິມາເຮັດໃຫ້ກິນ ຖ້າບໍ່ໄປເຮັດກິນເອົາເອງເນາະ. ແລະຫຼາຍຢ່າງ ທຳຂອງພະໂສດາບັນລະສິ່ງທັງຫຼາຍເຫຼົ່ານີ້ອອກແລ້ວ ບໍ່ໄດ້ເຊື່ອເລີກງາມຍາມດີ ບໍ່ໄດ້ເຊື່ອຜີສາງນາງໄມ້ເທວະດາອິນພົມວ່າຊິເສກນັ້ນນີ້ໃຫ້ ບໍ່ໄດ້ເຊື່ອລະ ພະຍົມພະການຫຍັງບໍ່ໄດ້ມີ ບໍ່ມີຈັກໜ່ອຍເລີຍເດ້ ຖ້າເຂົາບໍ່ມີແລ້ວ ເຂົ້າໃຈບໍ່ລະ? ເຊື່ອແຕ່ຄວາມຈິງ ຄວາມຈິງກໍເລີຍເພິ່ງຕົນເອງ ກໍເລີຍເພິ່ງທຳ ກໍຄືຄວາມຈິງ. ຄວາມຈິງທີ່ພະພຸດທະເຈົ້ານຳມາສະແດງ ສະແດງເຫດ ແລະ ປັດໄຈ ແລະ ຜົນຂອງມັນໃຫ້ຟັງ ເລີຍເອີ້ນວ່າເອົາພະພຸດ ພະທຳ ພະສົງເປັນທີ່ເພິ່ງ ແລະ ພະສົງຄືຕົນນັ້ນແຫຼະ ເພິ່ງຕົນເອງໄດ້ແລ້ວ ສົງເຄາະຕົວເອງໄດ້ແລ້ວ ເລີຍເອີ້ນວ່າເພິ່ງພຸດທຳສົງເທົ່ານັ້ນ ຢ່າງອື່ນບໍ່ມີ. ນີ້ຄືໂສດາບັນ ບໍ່ໄດ້ມີຊານ ບໍ່ໄດ້ມີອີ່ຫຍັງດອກ. ເອົາ ກໍຄືອະທິບາຍຟັງ ສຸປະພຸດທະບຸລຸດໂລກເລື່ອນ ເຂົາລັງກຽດເພິ່ນ ເຂົາບໍ່ໃຫ້ເພິ່ນເຂົ້າໄປຟັງທຳໃນວັດ ທີ່ຈິງເພິ່ນບໍ່ໄດ້ໄປຟັງທຳ ໄປຫາຂໍກິນ. ມື້ນັ້ນມັນເປັນມື້ທຳບຸນ ມື້ທຳວັດ ທຳມະສະວະນະ ເຂົາກໍລັງກຽດ ເຂົາກໍໂຍນອາຫານໃຫ້ ແລ້ວເຂົາກໍໄລ່ໜີອອກນອກວັດ ຢືນຟັງທຳຢູ່ຂ້າງນອກພຸ້ນເດ້ ບັນລຸໂສດາບັນນັ້ນ ເຫັນບໍ່ລະ? ຈັ່ງຊັ້ນແລ້ວ ລາວມີຊານຢູ່ບໍ່? ລາວກໍບໍ່ມີ ພຽງແຕ່ລາວຕັ້ງໃຈຟັງ ເລີຍເອີ້ນວ່ານ້ອມໂສດ. ພາສາບາລີວ່າ ໂສຕາປະຕິຍັງຄະ. ເຮົາວ່າຕັ້ງໃຈຟັງແລ້ວຄິດນຳ ໂອ້ຍ ມັນແມ່ນຄວາມເພິ່ນນີ້ແໝ ຄວາມເກີດເປັນທຸກ ຄວາມແກ່ເປັນທຸກ ຄວາມເຈັບໄຂ້ໄດ້ປ່ວຍໄມ່ສະບາຍເປັນທຸກ ຄວາມພລັດພາກຈາກສິ່ງອັນທີ່ຮັກເປັນທຸກ ນະ ຄວາມແກ່ເປັນທຸກ ຄວາມຕາຍເປັນທຸກ ນີ້ລາວກໍເຫັນໄປຕາມນັ້ນ. ເມື່ອລາວບັນລຸໂສດາບັນແລ້ວ ລາວກໍ ແຕ່ງສາລະພັນຍະຂອງລາວຂຶ້ນມາ ພຸດທັງສະລະນັງຄັດສາມິ ຮ້ອງໄປນຳທາງນີ້ ທຳມັງສະລະນັງ ສັງຄັງສະລະນັງຄັດສາມິ ຮ້ອງໄປນຳທາງ ນັ້ນແຫຼະ ຮ້ອງໄປນຳທາງເດ້ ມື້ນັ້ນລາວອີ່ມ ເກີດປີຕິປາໂມດຂຶ້ນມາຂອງລາວເອງນະ ລາວກໍອີ່ມເອມຂອງລາວໄປ ຈົນພະອິນແປງມາທົດລອງເບິ່ງນັ້ນແຫຼະ ໃຫ້ເວົ້າຫຼິ້ນວ່າພຸດທຳສົງບໍ່ມີດອກ ໃຫ້ເວົ້າຫຼິ້ນຊື່ໆ ກໍຊິເອົາທອງຄຳໃຫ້ຕັ້ງເຫຼັ້ມກຽນໜຶ່ງກໍຍັງບໍ່ເອົາ ເຫັນບໍ່? ແລະເຂົາບໍ່ເອົາຫຍັງອີກແລ້ວ ຢ່າງໜຶ່ງ ນີ້ອັນໜຶ່ງ ອະທິບາຍຄຳວ່າພະໂສດາບັນ ພຸດທຳສົງຢ່າງດຽວ ສົງຄືເຈົ້າຂອງ ເພິ່ງຕົນເອງ ແລ້ວກໍເພິ່ງຄວາມຈິງ ເຫັນຕາມຄວາມເປັນຈິງ ຄຳວ່າເພິ່ງຄວາມຈິງນີ້ ຕະກີ້ວ່າແຕ່ເພິ່ງ ເພິ່ງ ເພິ່ງໂພດ ດຽວຊິແປ ປ່ຽນສັບໃໝ່ໃຫ້ຟັງ ເຫັນຕາມຄວາມເປັນຈິງ ຈາກປະສົບການຈິງໃນຊີວິດຈິງຂອງຕົວເອງ ເຫັນຕາມຈິງ ສະຫຼຸບຫຍໍ້ວ່າເຫັນຕາມຈິງ ຈາກຊີວິດຈິງຂອງທຸກໆຄົນ ຂອງຊີວິດສັດໝູ່ນີ້ແຫຼະ ທັງຄົນທັງສັດ ເຫັນຕາມຈິງແບບນັ້ນ ນັ້ນນະ ນາງສາມາວະດີໝູ່ນັ້ນ ບັດນີ້ເວົ້າພວກມີຄອບຄົວ ນາງສາມາວະດີເປັນມະເຫສີຂອງພະເຈົ້າອຸເທນ ພະໂສດາບັນຍັງລະກາມບໍ່ໄດ້ ເສບກາມຢູ່ເຕັມໆນັ້ນແຫຼະ ຈັກກໍລະ ມະນຸດໂລກແນວໃດເຮັດແນວໃດກໍເຮັດນຳກັນ ເຮັດແບບນັ້ນເລີຍ ຍັງມີຄວາມຕ້ອງການທາງເພດຢູ່ເຕັມທີ່ ເຕັມທີ່ໃຜເຕັມທີ່ມັນຄືເກົ່າ ໂກດມີບໍ່? ມີ ຫັງບໍ່ອາຄາດ ສູນໂມໂຫຂຶ້ນ ໂມໂຫຢູ່ ຢາກລວຍບໍ່? ຢາກ ກໍມີຄວາມຢາກລວຍເປັນທຳມະດາ ແຕ່ວ່າບັດນີ້ເຂົາມີຫິລິໂອດຕັບປະແລ້ວເດ້ ເນຍ ເຂົາມີແລ້ວ ເຂົາມີຄວາມຫວາດກົວ ເຂົາມີຄວາມສະດຸ້ງຕໍ່ການກະທຳຂອງຕົນເອງແລ້ວ ເພາະການກະທຳທຸກສິ່ງທຸກຢ່າງທຸກຊະນິດຍ່ອມຍ້ອນເຂົ້າມາສູ່ຕົນເອງ ເຂົາເຫັນໂທດຂອງການຂ້າສັດ ເຫັນໂທດຂອງການລັງແກສັດ ວ່າເປັນຜູ້ມີອາຍຸສັ້ນພລັນຕາຍມັ້ງ ເປັນຜູ້ເຈັບປ່ວຍມາກມັ້ງ ເປັນຜູ້ທຸບພົນລະພາບມັ້ງ ເພາະກຳອັນເກີດຈາກການບຽດບຽນສັດ ຂ້າສັດ ເຂົາເຫັນໂທດຂອງການລັກຊັບ ບັດນີ້ ເຫັນໂທດວ່າເຮົາມີຫຍັງມາກະຊ່າງ ຜູ້ອື່ນຍ່ອມມາລັກຄືກັນ ແມ່ນບໍ່ມີຄົນລັກ ໄຟກໍໄໝ້ ສູນຫາຍ ເຂົາເຫັນໂທດແລ້ວ ເກັບເງິນເກັບທອງບໍ່ຢູ່ ກໍມີຄົນມາລ້າງ ນັ້ນມາຜ່ານ ໂອ້ ກູບໍ່ເຮັດແນ່ ນີ້ເຂົາເຫັນໂທດ ເຫັນໂທດໃນອັນກາມ ຕອນນີ້ ໝາຍເຖິງວ່າອາລົມຍິນດີພໍໃຈ ຄຳວ່າກາມນີ້ບໍ່ແມ່ນແຕ່ວ່າຊິເລື່ອງເພດຢ່າງດຽວເດີ ບໍ່ແມ່ນວ່າຊິເລື່ອງອັນຜົວເລື່ອງເມຍ ເລື່ອງຍິງເລື່ອງຊາຍ ຫຼິ້ນຊູ້ຫຼິ້ນສາວກັນ ບໍ່ແມ່ນຢ່າງນີ້ຢ່າງດຽວເດ້ ເຫັນໂທດແຫ່ງຄວາມຍິນດີພໍໃຈໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດ ເຫັນໂທດແຫ່ງອາລົມ ນີ້ຄຳວ່າກາມຕົວນີ້ເດີ ຕົວທີສາມ ສິນສາມນີ້ ອະທິບາຍ ເຂົາເຫັນໂທດ ເຂົາຈຶ່ງຂົ່ມໄດ້ ຂົ່ມໄດ້ ມີຄວາມລະອາຍ ແລ້ວຖອຍມາບໍ່ເຮັດ ລະ ບັດນີ້ເຂົາເຫັນໂທດແຫ່ງການໄມ່ມີສັດຈະ ໂກຫົກ ທຳໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ເຂົາຈຶ່ງໄມ່ໂກຫົກ ເຫັນບໍ່ລະ? ອັນນີ້ຂໍ້ສີ່ ສ່ວນຂໍ້ຫ້າ ເຫັນໂທດແຫ່ງການດື່ມສຸລາ ແລະ ເມໄລ ເຄື່ອງດອງຂອງມຶນເມົາທຸກຊະນິດ ອັນໃດກະຊ່າງທີ່ເປັນເຄື່ອງດອງຂອງມຶນເມົາທຸກຊະນິດ ທຳໃຫ້ເສຍສະຕິ ເຂົ້າໃຈບໍ່ ຄຳວ່າທຳໃຫ້ເສຍສະຕິ? ຫຼື ໄມ່ອາດສາມາດບັງຄັບກາຍ ບັງຄັບວາຈາຂອງຕົນເອງໄດ້ ນັ້ນເອີ້ນວ່າເມລະຍະມັດຈະປະມາ ທີ່ວ່າສຸລາເມລະຍະມັດຈະປະມາທັດຖານານີ້ ງົດເວັ້ນ ເວລະມະນີສິກຂາປະຕັງສະມາທິຍາມິ ງົດເວັ້ນ ອັນໃດກະຊ່າງທີ່ກ່ຽວກັບເຮັດໃຫ້ເສຍສະຕິນີ້ ເຂົາງົດເວັ້ນ ໃນນີ້ ດຽວຊິແຈ້ງອອກໄປທາງໝູ່ພິກສຸນັກບວດແດ່ຈັກໜ່ອຍ ຄ້ຽວໝາກກັບສູບຢາໄມ່ເປັນອາບັດ ໄມ່ຜິດ ເພາະໄມ່ໄດ້ທຳໃຫ້ເສຍສະຕິນະ ອື່ນໆທັງໝົດເສຍສະຕິ ກັນຊາເສຍສະຕິບໍ່? ຫຼອນບໍ່? ຫົວເລາະກໍຫົວເລາະໄປ ຜູ້ຢ້ານກໍຢ້ານໄປເລີຍ ຊ່ອຍແດ່ ມັນຊິຂ້າກູ ກໍໄປເລີຍກໍມີ ແມ່ນບໍ່ລະ? ນັ້ນແຫຼະຮຽກວ່າເສຍສະຕິ ຈຶ່ງເປັນດ້ວຍຄວາມຕັ້ງໃຈເສບອີກຕ່າງຫາກເດ້ ຈຶ່ງເປັນ ອັນໃດໄມ່ໄດ້ຕັ້ງໃຈມັນບໍ່ເປັນດອກ ບໍ່ຮູ້ ນັ້ນແຫຼະ ບໍ່ຮູ້ວ່າມັນເປັນອັນນີ້ ສົມມຸດວ່າເຂົາມາໃສ່ຕົ້ມໄກ່ໃຫ້ກິນຈັ່ງຊີ້ ເມົາຫົວໄປເລີຍເດ້ລະ ບໍ່ເປັນ ແຕ່ແບບນັ້ນນະ ນີ້ດຽວມັນຊິຍາວ ຖອນມາເລື່ອງອັນນີ້ກ່ອນ ອັນໃດທີ່ເສບເຂົ້າໄປ ດື່ມເຂົ້າໄປ ກິນເຂົ້າໄປນີ້ ສີດເຂົ້າໄປ ຫຼື ດົມເຂົ້າໄປນີ້ ທຳໃຫ້ເສຍສະຕິ ອັນນັ້ນຜິດທັງເບິດ ສູບຢາບໍ່ຜິດ ຈັກວ່າລະ ດຽວຊິວ່າເຂົ້າຂ້າງຕົວເອງວ່າສູບຢາອີກລະ ມັນໄມ່ທຳໃຫ້ເສຍສະຕິ ເຂົ້າໃຈບໍ່? ບໍ່ໄດ້ເສຍສະຕິ ຄວບຄຸມຄຳເວົ້າໄດ້ ຄວບຄຸມຮ່າງກາຍໄດ້ ຍ່າງເປັນປົກກະຕິ ເວົ້າເປັນປົກກະຕິ ນີ້ ຈື່ໄວ້ ອັນພວກອັນ ມັນບໍ່ມີແນວຂາຍໂຕເອງ ເດັ່ນໂຕເອງ ມັນເລີຍມາຫາຈັບຜິດວ່າ ຫຍັງ ຄ້ຽວໝາກ ຫຼືສູບຢານີ້ເປັນອາບັດວ່າຊັ້ນ. ວ່າຜູ້ນັ້ນຜູ້ນີ້ບໍ່ເປັນອະລະຫັນ ປານວ່າມັນເປັນອະລະຫັນ ພວກມັນບໍ່ເປັນນັ້ນແຫຼະ ມັນບໍ່ເປັນ ຈັກວ່າລະ. ອັນນີ້ດັກຈັກໜ່ອຍ. ອັນນີ້ພູດເຖິງພະໂສດາບັນລະໄດ້ໂດຍເດັດຂາດ ຄືສິນຫ້າ ໄມ່ມີການກະທຳຜິດອີກເດີ. ແນ່ ພູດເຖິງວ່າຄົນບໍ່ມີຊານ ບໍ່ມີຍານ ບໍ່ມີຍານຢ່າງຮູ້ນັ້ນນີ້ ບັນລຸທຳໄດ້ບໍ່? ບັນລຸໄດ້ ມີຄອບຄົວໄດ້ ນອນນຳກັນໄດ້ ເຊີງກັນໄດ້ຄືເກົ່າ ເຂົ້າໃຈບໍ່ລະ? ຫາກບໍ່ໄປເອົາຜູ້ອື່ນ ເອົາສະເພາະຄູ່ຂອງຕົວເອງ ມີອາລົມເປັນປົກກະຕິ ມີລູກບັກຫຼາຍພຸ້ນ. ຖ້າຊິເວົ້າເລື່ອງອັນນາງງາມໆ ຫຍັງ ນາງວິສາຂາເນາະ ລູກ 20 ຄົນພຸ້ນ ໂສດາບັນບໍ່ລະບາດ? ແຖມຊ້ຳເອົາຜົວເປັນມິດສາທິດຖິພ້ອມ ແມ່ນບໍ່? ໂອ້ຍ ຈັກແມ່ນບໍ່ກັບໃຜແລ້ວ ບໍ່ມີໃຜຮູ້ຈັກຫຍັງຈັກຄົນຢູ່ນີ້ ແຕ່ກູຊິຖາມຜູ້ໃດເປັນພະຍານ ແມ່ນບໍ່ເປີມ? ແມ່ນ ມີລູກ 20 ຄົນພຸ້ນ ກໍມາສະແດງວ່າລາວກໍລາຄະຈັດກ້າຄືກັນຕົວະ ລາວຈຶ່ງມີລູກຫຼາຍປານນັ້ນເນາະ. ບໍ່ມີຢາຄຸມເຂົາວ່າເດ້ ມີ ເປັນຫຍັງຊິບໍ່ມີ ຄົນຕະກີ້ລວຍປານນັ້ນ ເປັນທຳມະດາອັນນັ້ນ. ນັ້ນ ເສບກາມຄືເກົ່າ ຈັກວ່າລະ ລາວມີລູກ 20 ຄົນ ລູກຂອງລູກລາວກໍຢ່າງລະ 20 ລູກຂອງຫຼານລາວກໍຢ່າງລະ 20 ຂອງເຫຼນກໍຢ່າງລະ 20 ລວມແລ້ວມັນທໍ່ໃດລະ? ໄອ້ຈັ່ງຊັ້ນແຫຼະ. ພູດເຖິງບັນລຸທຳບໍ່ເດີ? ເຂົ້າເຖິງທຳໂສດາບັນບໍ່? ເຖິງ. ພູດເຖິງກະແສພະນິບພານ ອັນທ່ຽງແທ້ໄມ່ເກີນເຈັດຊາດ. ຄຳວ່າບັນນີ້ໝາຍເຖິງເປັນເຄື່ອງຮັບຮອງ ເຂົ້າໃຈບໍ່ລະ? ວ່າບັນລຸບໍ່ນີ້ ພູດເຖິງວ່າການບັນລຸທຳໂສດາບັນເດີ ມັນມີເຈັດຊາດມັ້ງ ສາມຊາດມັ້ງ ແລະ ໜຶ່ງຊາດມັ້ງ. ມັນມີໂກລັງໂກລະໂສດາພ້ອມ ຄືໄມ່ເກີນອີກສາມ ໄມ່ເກີນສາມ ເອກະພິຊີ ໄມ່ເກີນໜຶ່ງ ເນີ້ຍ. ແລ້ວກໍໂສດາບັນອີກອັນ ຄືນາງສາມາວະດີນີ້ ເຫັນບໍ່ລະ? ລາວກໍມີ ລາວກໍເປັນມະເຫສີຂອງພະເຈົ້າອຸເທນແມ່ນບໍ່? ຈັ່ງຊັ້ນແລ້ວ ພະເຈົ້າກະສັດກໍມີເມຍຫຼາຍນັ້ນແນ່ ແລ້ວກໍໄດ້ອິດສາລິດສະຍາຜູ້ໃດເດ້ລະ? ຈັ່ງຊັ້ນ ນີ້ພູດເຖິງວ່າມີຊານບໍ່? ບໍ່. ບາງຄົນກໍເກີດເປັນໂສດາບັນມາເລີຍກໍມີ. ຟັງແລ້ວມາຕື່ມເອົາຊື່ໆ. ທີ່ເປັນຫຍັງຈັ່ງບັນລຸຊ້າບັນລຸເລັວໂດຍຫ້າຊາດໂດຍເຈັດຊາດ? ເພາະວ່າຄວາມຮັກຄວາມອາໄລ ຄວາມເປັນຫ່ວງຊຶ່ງກັນແລະກັນ ບໍ່ວ່າຜົວ ບໍ່ວ່າເມຍນັ້ນເອງ ບໍ່ວ່າລູກ ບໍ່ວ່າຫຼານນັ້ນເອງ ນັ້ນເປັນເລື່ອງຂອງກຳຕ່າງຫາກ. ນີ້ເຮົາພູດເຖິງວ່າຄົນທີ່ໄມ່ມີຊານ ໄມ່ມີຍານ ບັນລຸທຳບໍ່? ບັນລຸຢູ່ ໂດຍການຟັງນັ້ນແຫຼະ. ເວລາພະພຸດທະເຈົ້າສະແດງທຳ ສະແດງທຳອັນດຽວນະ ສົມມຸດວ່າເພິ່ນສະແດງກ່ຽວກັບອະລິຍະສັດສີ່ຈັ່ງຊີ້ນະ ຄົນກະຜູ້ບັນລຸອະລະຫັນກະມີ ບັນລຸອະນາຄາກະມີ ສະກິທາຄາກະມີ ໂສດາກະມີ. ຜູ້ບັນລຸໂສດາເພາະວ່າຫ່ວງບຸກຄົນທີ່ຮັກເດີ ຫ່ວງມາກຫ່ວງນ້ອຍ. ຜູ້ອະນາຄາກະມີ ລໍສິ່ງໃດສິ່ງໜຶ່ງກະຫ່ວງຄືກັນ. ຜູ້ອະລະຫັນໄປເລີຍກະຫັນໄປເລີຍ ເພາະມີອຸປະນິໄສມາແລ້ວນະ. ອັນນີ້ເຮົາຊິພູດເຖິງໃຫ້ກຳລັງໃຈກັບບຸກຄົນທີ່ວ່ານ້ອຍໃຈ ຫຼື ທໍ້ຖອຍ ໃນການວ່າ ໂອ້ ເຮົາຄືຊິບໍ່ມີໂອກາດຮູ້ທຳເຫັນທຳນຳເພິ່ນດອກ. ຄຳວ່າດວງຕາເຫັນທຳ ຈັ່ງຊີ້ຄືຫຍັງ? ໄດ້ດວງຕາເຫັນທຳຈັ່ງຊີ້ ໄດ້ດວງຕາເຫັນທຳຄືເຫັນຕາມຄວາມເປັນຈິງ ເຫັນສິ່ງທັງຫຼາຍທັງປວງເປັນຈິງແບບໃດ ທຸກສິ່ງທຸກຢ່າງໄມ່ຈີລັງຢັ້ງຢືນ ຫາສາລະແກ່ນສານດ້ວຍຄວາມທ່ຽງແທ້ໄມ່ໄດ້. ຊີວິດນີ້ບໍ່ຈີລັງຢັ້ງຢືນ ຊີວິດນີ້ໄມ່ທ່ຽງ ຊີວິດນີ້ສຸດທ້າຍແລ້ວກໍທຸກຄົນກໍເກີດມາຕາຍ. ນັ້ນແຫຼະ ເຫັນຄວາມຈິງແບບນີ້ ເຫັນການພົບຄືການເລີ່ມຈາກ ເຫັນການເກີດຄືການເລີ່ມຕາຍ ເຫັນທຸກຊີວິດສັບພະສິ່ງລ້ວນແລ້ວແຕ່ໄມ່ຈີລັງຢັ້ງຢືນ. ເມື່ອເຫັນແລ້ວກໍສະຫຼຸບລົງໄດ້ແລ້ວ ເອີ້ນວ່າດວງຕາເຫັນທຳ ແລ້ວກໍເຫັນຫົນທາງວ່າຊິພົ້ນທຸກໄດ້ ກໍຕ້ອງອາໄສການຮັກສາສີນມັ້ງ ການວາງຈິດແບບນີ້ ການວາງຈິດດ້ວຍການເຫັນອະນິດຈັງອະນັດຕານີ້ແຫຼະ ແລ້ວກໍການຮັກສາສີນມັ້ງ ເຫັນ ແຕ່ວ່າຍັງໄມ່ອາດສາມາດທີ່ຈະລະໄດ້ໂດຍເດັດຂາດ ກໍເລີຍເລີ່ມມີການຝຶກຫັດປະຕິບັດຕົວເອງ. ເລີ່ມລະໄດ້ມັ້ງບໍ່ໄດ້ມັ້ງ ແຕ່ກີ້ບໍ່ຮູ້ຈັກ ດຽວນີ້ເລີ່ມລະດ້ວຍການຕັ້ງຈິດເຈດຕະນາ. ບາງຄົນກໍມາຮັກສາສິນຫ້າສິນແປດ ຕາມຈິດເຈດຕະນາ ເຂົ້າໃຈບໍ່ລະ? ເລີ່ມງົດເລີ່ມເວັ້ນໄປ ນີ້ເອີ້ນວ່າດວງຕາເຫັນທຳ ເຫັນຄວາມຈິງຂອງສິ່ງທັງຫຼາຍທັງປວງ ວຽນວ່າຍເຂົ້າສູ່ຄວາມແຕກດັບ ບໍ່ມີສິ່ງໃດສິ່ງໜຶ່ງຈີລັງຢັ້ງຢືນ ເຫັນອະນິດຈັງ ເຫັນອະນັດຕານັ້ນແຫຼະ. ທຸກມັນກໍຍັງມີຢູ່ໃນຫັ້ນແຫຼະ ເພາະວ່າມັນບໍ່ທັນໄດ້ຕັດຂາດ. ນີ້ ເຫັນອະນິດຈັງ ຄວາມໄມ່ທ່ຽງແທ້ແນ່ນອນ ເຫັນທຸກ ຄວາມເຂົ້າໄປຍຶດໝັ້ນຖືໝັ້ນໃນສິ່ງທັງຫຼາຍທັງປວງ ເຫັນອະນັດຕາ ກໍເຫັນທາງແລ້ວ ໂອ້ ບໍ່ມີອີ່ຫຍັງຈີລັງຢັ້ງຢືນ ແຕກດັບທັງນັ້ນເລີຍ ແລ້ວກໍຜ່ອນຄາຍລົງ. ແລ້ວກໍເວລາມີຄວາມໂມໂຫມາກໆ ຈັ່ງຊີ້ ມັນຊິຕາຍແມ່ງເບິດທຸກຄົນນີ້ແຫຼະ ຄົນໃຜກໍໂດຍ ຊ່າງແມ່ງດອກເວີຍ. ມັນເລີຍມີເຄື່ອງຂົ່ມຈິດ ຂົ່ມຈິດບໍ່ໃຫ້ເກີດອາລົມ. ຈັກວ່າຈິດ ຖ້າມັນໄດ້ຄິດໄປແລ້ວ ມັນຊິສູນຂຶ້ນ ສູນຂຶ້ນ ສູນຂຶ້ນເດ້ ບາດນີ້ອາລົມເກີດເດ້ ພົບເກີດເດ້ ບາດນີ້ ນີ້ແຫຼະ ມັນຈັ່ງຄ່ອຍຖອນດຶງອອກມາ ເລີຍມີເຄື່ອງຂົ່ມ ຈັ່ງຊັ້ນ. ພູດເຖິງເນັ້ນຫົວຂໍ້ທີ່ວ່າ ບໍ່ມີຊານມັນກໍບັນລຸທຳໄດ້ເດີ ໂສດາ ສະກິທາຄາ ນະ ເປັນຈັ່ງຊັ້ນ. ນີ້ຄືລະດັບທີ່ວ່າບໍ່ມີເວລາມາປະຕິບັດ ຫຼືວ່າບໍ່ຮູ້ຈັກຊານ ບໍ່ໄດ້ຊົງຊານ ຫຼືວ່າທີ່ເຂົ້າໃຈຜິດວ່າ ເຮົາອາດຊິໄດ້ຍິນຄູບາອາຈານຫຼາຍໆອົງທີ່ເພິ່ນວ່າ ຕ້ອງໄດ້ອັບປະນາສະມາທິ ຕ້ອງໄດ້ຊານສີ່ ບໍ່ແມ່ນເດີ. ບໍ່ແມ່ນແບບນັ້ນເດີ. ເພິ່ນອາດຈະຄຸຍກັນເປັນສ່ວນຕົວລະຫວ່າງອົງນະ ແຍກໃຫ້ມັນເປັນເດ້. ບໍ່ແມ່ນຊິມາຖືເປັນໜຶ່ງດຽວກັນ ເປັນເຄື່ອງຮັບຮອງວ່າຕ້ອງເປັນຢ່າງນັ້ນເໝືອນກັນທັງໝົດ ບໍ່ແມ່ນເດີ. ເອົາຜູ້ເພິ່ນບັນລຸທຳເລັວທີ່ສຸດນີ້ ພະຫຍັງ ພະວັກກະລິບໍ? ເພິ່ນມີອີ່ຫຍັງ ເພິ່ນກໍຍ່າງນຳກົ້ນພຸດທະເຈົ້າງ່ອມໆໄປເລື້ອຍໆ ເລື້ອຍໆ ພຸດທະເຈົ້າສະແດງທຳ ແກ່ສິ່ງທັງຫຼາຍທັງປວງນັ້ນນະ ບໍ່ຄວນເຂົ້າໄປຍຶດໝັ້ນຖືໝັ້ນຫຍັງລະ ມັນກໍບັນລຸອະລະຫັນເລີຍເດ້ລະ. ແນ່ ໄປຊານໃດ ໄປຍານໃດລະ ແມ່ນບໍ່? ນີ້ຜູ້ອະລະຫັນກໍຫັນໄປເລີຍ ເຫັນບໍ່? ພຸດທະເຈົ້າບອກໄປຫາຜ້າມາໄປ ຊິບວດໃຫ້ນີ້ ງົວຊົນຕາຍນັ້ນນະ. ແຕ່ຈັ່ງຊັ້ນແລ້ວ ມີບໍ່ລະ? ຖືວ່າຢ່າທໍ້ຖອຍ ຢ່າອ່ອນແອ ຢ່ານ້ອຍໃຈ ຕັ້ງໃຈຟັງທຳໃຫ້ມາກ ຟັງທຳໃຫ້ບ່ອຍ ຟັງໄປເຖາະ ສັກວັນໜຶ່ງມັນກໍ ມັນເຕັມຂອງມັນ ມັນເປັນດອກ. ນີ້ ຢ່າທໍ້ຖອຍນະ. ບາດນີ້ ນີ້ຄືລະດັບວ່າ ນີ້ເຮົາເວົ້າເລື່ອງການຮູ້ທຳເຫັນທຳ ຫຼືການບັນລຸທຳຂັ້ນຕົ້ນເດີ ໂສດາກັບສະກິທາຄາ. ຄວາມເລິກງາມຍາມດີບໍ່ມີຢູ່ແລ້ວ ເພິ່ງເອົາຄວາມຈິງກັບຄຳສອນພະເຈົ້າທີ່ນຳອອກມາເອງແຫຼະ ແລ້ວກໍເພິ່ງຕົນເອງ ນີ້ທີໜຶ່ງເລີຍ. ແລ້ວກໍເມື່ອຮູ້ເຫັນໂທດຂອງການລະເມີດສິນຫ້າແລ້ວ ກໍບໍ່ເຮັດອີກ ເນຍ ແລ້ວກໍນຶກເຖິງຄວາມຕາຍ ແຄ່ນີ້ ພະໂສດາບັນ ຈັກບໍ່ລະ? ສ່ວນຈິດໃຈຢ່າງອື່ນໆ ຫ່ວງຜົວ ຫ່ວງເມຍ ຫ່ວງບຸກຄົນທີ່ຮັກ ຕົວນີ້ເປັນຕົວລັງ ມັນເລີຍເປັນຈິດເປັນສາມ ໝາຍເຖິງເຈັດຊາດ ໄມ່ເກີນເຈັດຊາດມັ້ງ ໄມ່ເກີນສາມຊາດມັ້ງ ໜຶ່ງຊາດມັ້ງເດີ. ນີ້ແຫຼະຄືວ່າບັນລຸບໍ່ບັນລຸ ເວົ້າເຖິງຄຸນນະທຳຂັ້ນຕົ້ນກ່ອນ ອັນນີ້ບໍ່ທັນໄດ້ເວົ້າຂັ້ນກາງ. ວ່າເວົ້າເລື່ອງອາລົມຄວາມໂກດມີໄໝ? ມີ ມີເຕັມໆ ແຕ່ວ່າດັບໄດ້ເລັວຢູ່ ກໍຄືມັນເຫັນໂທດນັ້ນແຫຼະ ມັນເຫັນໂທດ ມັນກໍເລີຍມີເຄື່ອງຂົ່ມ ກໍຄືເອົາຄວາມຈິງນີ້ແຫຼະ ມາປອບປະໂລມໃຈຂອງເຈົ້າຂອງເອງໃຫ້ຄ່ອຍອ່ອນລົງ ບໍ່ໃຫ້ມີຄວາມອາຄາດນະ. ມີຄວາມຢາກລວຍໄໝ? ຢາກລວຍ ຫາຄືກັນ ແຕ່ວ່າບໍ່ທຳໃນລະເມີດຂອງສິນຫ້າຄືເກົ່າ. ນີ້ ແຕ່ວ່າເຮົາ ມັນເຫັນຈິງແລ້ວ ເຫັນຕາມຄວາມເປັນຈິງແລ້ວ ໝາຍເຖິງສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງໃນສິ່ງທັງຫຼາຍທັງປວງ ເຫັນອະນິດຈັງ ເຫັນອະນັດຕານັ້ນແຫຼະ ເຫັນແລ້ວ ແລ້ວກໍເຫັນຄຸນຂອງສິນແລ້ວ ເຫັນໂທດຂອງການຜິດສິນແລ້ວ ນີ້ນະ ເຫັນລະ ແລ້ວກໍເຫັນຫຼາຍໆຢ່າງໃນຄວາມຈິງ ແຕ່ວ່າບໍ່ມີສິ່ງສັກສິດໃດບັນດານຫຍັງໃຫ້ໄດ້ ກໍເຫັນແລ້ວ ເລີຍເພິ່ງຕົນເອງນີ້ແຫຼະນະ. ມັກທັງແປດກໍເດີນຕາມກັນເອງນັ້ນແຫຼະ ຈັ່ງຊັ້ນ. ນີ້ຄືພະໂສດາບັນ ຈັ່ງຊັ້ນ. ມີຄວາມໂກດກໍມີ ມີຄວາມໂລບບໍ່? ຖ້າຊິວ່າໂລບກໍບໍ່ຖືກ ແຕ່ວ່າມີຄວາມຢາກລ່ຳຢາກລວຍໄໝ? ມີ ເພາະຄວາມໂລບນີ້ ມັນບໍ່ໄດ້ຄືກັນກັບຄວາມຢາກເດ້. ໂລບນີ້ໄດ້ມາຢ່າງໃດກໍຊ່າງ ຂໍໃຫ້ກູໄດ້ ຂ້າເອົາ ຂົ່ມເຫງເອົາເດ້. ບາດນີ້ຄຳວ່າຢາກ ຄືພະໂສດາບັນພວກນີ້ຢາກຢູ່ ແຕ່ວ່າຖ້າຜິດໃນສິນຫ້າ ໄມ່ທຳເດ້. ຂ້າສັດໄໝ? ໄມ່ຂ້າ. ແຕ່ຄົນໂລບເດ້ ຂ້າໄໝ? ຂ້າ. ເຂົ້າໃຈບໍ່ລະ? ຈຶ່ງແຍກອອກມາແດ່ ແຍກມາໃນສຳມາອາຊີໂວ ສຳມາວາຍາໂມ ສຳມາສະຕິ ແລະ ສຳມາສະມາທິແດ່ ແຍກອອກມາ. ນີ້ຄືພະໂສດາບັນ ມີຄວາມໂກດ ແຕ່ວ່າບໍ່ອາຄາດເດີ ບໍ່ໄດ້ອາຄາດຜູກພັນເດີ ບໍ່ມີຈິດອາຄາດນະ. ບາດນີ້ພະສະກິທາຄາມີກໍຄ້າຍໆກັນນີ້ແຫຼະ. ພະສະກິທາຄາກໍຄືຄ້າຍໆກັນ ຄືລົດຄວາມໂກດໄດ້ເລັວກວ່າ ຈັກບໍ່? ຖອນຄວາມໂມໂຫໄດ້ເລັວກວ່າ ປະຕິຄະນັ້ນນະ. ແຕ່ຈະເວົ້າຕາມອັນພາສາມັນ ສັກກາຍະທິດຖິ ແມ່ນບໍ່? ຄືລະລຶກນຶກເຖິງຄວາມຕາຍນະ. ຖ້າຊິເວົ້າເລື່ອງອັນສັງໂຍດ 10 ອັນນີ້ ສັກກາຍະທິດຖິ ວິຈິກິດສາ ສີລະພັດຕຸປາມາດ ນີ້ທຳຂອງພະໂສດາບັນທີ່ລະໄດ້. ເຫັນວ່າຮ່າງກາຍບໍ່ທ່ຽງແທ້ແນ່ນອນ ເຫັນວ່າຕາຍແນ່ ແລ້ວກໍໄມ່ມີຄວາມສົງໄສເລື່ອງຂອງກຳ. ນີ້ເວົ້າຕາມຫຼັກສູດເດ້ບາດນີ້ ຈັກວ່າລະ ສິນບໍລິສຸດ ສີລະພັດຕຸປາມາດ ໄມ່ເຊື່ອອະໄລງ່າຍໆ ຈັກວ່າ ແຕ່ກໍເປັນຜູ້ທຳໃຫ້ສິນບໍລິສຸດ ເພາະຄວາມໄມ່ເຊື່ອອະໄລງ່າຍໆ ຈຶ່ງຮຽກວ່າ ສີລະພັດຕຸປາມາດ ເປັນຜູ້ໄມ່ມີຄວາມປະໝາດອີກ ຈຶ່ງຮັກສາສິນບໍລິສຸດ. ນີ້ສາມຢ່າງ ນີ້ທຳສາມຢ່າງ. ນີ້ເວົ້າຕາມຫຼັກສູດ ເມື່ອກີ້ນີ້ເວົ້ານອກຫຼັກສູດ ຢາກວ່າລະ ອະທິບາຍຂະຫຍາຍຄວາມໃຫ້ເຂົ້າໃຈ. ບາດນີ້ພະສະກິທາຄາມີເດ ປະຕິຄະ ຄວາມອາຄາດ ບາດນີ້ຄວາມຄັບແຄ້ນໃຈນັ້ນນະ ຄັບແຄ້ນໃຈ ແລະ ອາຄາດບາດໝາງນັ້ນນະ ຂົ່ມໄດ້ເລັວກວ່າໂສດາບັນ. ກາມະລາຄະກໍຂົ່ມໄດ້ເລັວກວ່າໂສດາບັນ ແຕ່ວ່າບໍ່ແມ່ນຂາດ ອົດເອົາ ຈັກບໍ່? ມີການງົດເວັ້ນນະ ມື້ນີ້ກູຊິບໍ່ເອົາເວີຍ ກູຊິບໍ່ນອນນຳຜົວເວີຍ ກູຊິບໍ່ຂົ່ມຂືນຜົວເວີຍ. ພວກຜູ້ຍິງມັນແຮງຢູ່ແລ້ວເນາະ. ພວກຜູ້ຊາຍກໍຄືກັນນັ້ນແຫຼະ ອັນດຽວກັນ. ຈັ່ງຊັ້ນ ຂົ່ມໄດ້ຊື່ໆ ແຕ່ວ່າລະ ນີ້ເປັນໂສດາກັບສະກິທາຄາ. ຖ້າເປັນຄະແນນມັນກໍເພີ່ມຂຶ້ນມາແດ່ 5-6 ຄະແນນເທົ່ານັ້ນແຫຼະນະ. ຖ້າອະນາຄາກໍ 7 ຄະແນນ ຖ້າອະລະຫັນຈັ່ງ 10-0 ແລ້ວ ອັນນັ້ນ ຈັ່ງຊັ້ນ. ອັນນີ້ເວົ້າເລື່ອງທຳເບື້ອງຕົ້ນເດີ ກັບວ່າບໍ່ມີฌານ ບໍ່ໄດ້ມີເວລາມານັ່ງສະມາທິຄືໝູ່ ເຮັດຊົງฌານບໍ່ເປັນ ບັນລຸໄດ້ບໍ່? ເລີຍວ່າໄດ້. ນາງພະໂສດາບັນອີກອົງໜຶ່ງກໍຄືຍິງຊາວປ່າອັນນັ້ນ ລາວໄດ້ຜົວເປັນນາຍພານ ເຂົ້າໃຈບໍ່ລະ? ຢູ່ນຳກັນນີ້ ຜູ້ເມຍບໍ່ຂ້າສັດ ແຕ່ວ່າຜົວເປັນນາຍພານ ເປັນຈັ່ງໃດເອົາ? ຄືຢູ່ນຳກັນໄດ້ເອົາ? ນັ້ນແຫຼະ ກໍຜົວເຂົາເປັນນາຍພານ ບັດນີ້ຜົວກັບເມຍຢູ່ນຳກັນກໍບໍ່ຂັດກັນເດ້ລະ. ຜົວກໍຮູ້ຢູ່ແລ້ວວ່າເມຍກູບໍ່ຂ້າສັດມາແຕ່ເກີດ ເຈົ້າຂອງເປັນນາຍພານ ກູກໍຂ້າໃຫ້ສາກ່ອນຕົວະ. ມັນກໍຄົວຢູ່ເດ້ລະນາ. ຈັ່ງຊັ້ນແຫຼະ ກໍຄືກັນລະກັບນາງສາມາວະດີແມ່ນບໍ່? ເຂົາເອົາໄກ່ໄປໃຫ້ຂ້າໄປເປັນໆ ບໍ່ຂ້າ. ຖ້າຜູ້ໃດຮູ້ເລື່ອງລາວນີ້ກໍຊິພໍເຂົ້າໃຈ. ເຂົາເອົາໄກ່ອີຫ່ານັ້ນ ອີມາຄັນທິຍະ ມັນມີເລ່ຫຼ່ຽມຫຼາຍ ມັນເອົາໄກ່ໂຕເປັນໆໄປໃຫ້ ວ່າຜູ້ໃດແກງໄກ່ແຊບ ໂອ້ຍ ນາງສາມາວະດີແລ້ວ ເອົາໄກ່ເປັນໆໄປໃຫ້ ເຂົາບໍ່ຂ້າ ກໍເລີຍຫາໂທດໃສ່ກັບພະພຸດທະເຈົ້າເຮົານັ້ນແຫຼະ. ຖ້າເອົາໄກ່ ແຕ່ວ່າມັນແຕ່ງຄຳເວົ້າໃສ່ເດ້ ຖ້າເບິ່ງເດີ ຖ້າເຮັດໃຫ້ພະໂຄດົມນີ້ ມັນຊິຄົວກິນ ມັນຊິຄົວແກງເດ້ ວ່າເດ້ ກໍເອົາໄກ່ຕາຍໄປໃຫ້ ເຂົາກໍຄົວແລ້ວເນາະ. ນັ້ນກໍຈັ່ງຊັ້ນແຫຼ້ວ ເພາະວ່າມັນມີແນວໃສ່ຮ້າຍ ມາຄັນທິຍະນັ້ນ ມັນໃສ່ຮ້າຍ. ຖ້າຊິເວົ້າມັນຍາວ ເປັນຊິເວົ້າຕົວຢ່າງຫຼາຍໆຕອນໃຫ້ຟັງວ່າ ຍິງຊາວບ້ານ ຍິງຊາວນັ້ນ ຜົວລາວນັ້ນເປັນນາຍພານ ໄປດັກກະຕ່າຍ ໄປດັກໄກ່ປ່າ ເອົາເບິດນັ້ນແຫຼະ ຍິງສັດທຸກສິ່ງທຸກຢ່າງ ເອົາເບິດນັ້ນແຫຼະ. ແຕ່ວ່າເຂົາຄືຢູ່ນຳກັນໄດ້ນະ ແລ້ວເຂົາເຂົ້າໃຈກັນ. ຮູ້ຈັກຢູ່ວ່າດັກໄກ່ນີ້ ໄກ່ມັນຖືກບ່ວງ ເມຍກູບໍ່ຂ້າ ກູຂ້າໄວ້ໃຫ້ສາກ່ອນແນ່ ກໍຄົວຢູ່ເດ້ລະ ຈັ່ງຊັ້ນ. ນັ້ນແຫຼະ ຈົນວ່າມີມື້ໜຶ່ງ ພະພຸດທະເຈົ້າເລັງພະຍານເຂົ້າໃນພະສະຢຳພູຍານ ເຂົ້າໄປໃນຕາຂ່າຍ ອໍ ຜູ້ນີ້ຊິໄດ້ບັນລຸຕົວນີ້ ຄອບຄົວນີ້ ຈຳເປັນເຮົາໄປຢ້ຽມລູກສາວເຮົາກັນນາ. ບໍ່ແມ່ນລູກສາວອັນນັ້ນເດ້ ບໍ່ແມ່ນລູກສາວທີ່ອອກຈາກແມ່ຈາກເມຍເດ້ ລູກສາວໂດຍທຳ ອັນອອກເກີດຈາກພະໂອດອັນນັ້ນ. ຮູ້ຈັກພະປາກບໍ່? ນັ້ນແຫຼະ ມື້ນັ້ນ 10 ໂມງແລ້ວ ຜົວກໍບໍ່ກັບບ້ານ ພາະວ່າຫຍັງ? ພະພຸດທະເຈົ້ານີ້ໄປປ່ອຍກະຕ່າຍ ໄປປ່ອຍກະຕ່າຍເຂົາ ໃຫ້ທານຊີວິດ ແລ້ວເອົາຊີວິດເຈົ້າຂອງແທນ. ນາຍພານນີ້ມັນເອົາທະນູມາເດ້ຊັ້ນ ມາເຫັນແບບ ນາຍພານມາຢາມບ່ວງ ມາກໍຍ່າງມາກໍໄປເຫັນພະພຸດທະເຈົ້າຢືນຢູ່ຫັ້ນ ບັດນີ້ກໍໃສ່ສີຜ້າອຶມຊຶມຢູ່ເນາະ ຈະເລັງທະນູໃສ່ແລ້ວ ຂອງຄົນບໍ່ເຄີຍເຫັນແນວນັ້ນເນາະ ເລັງທະນູໃສ່ ພຸດທະເຈົ້າກໍຫ້າມທະນູ ໂດຍໃຊ້ສັດຈະ ສັດຖາທະນຸງ ອາກາທິຕຸງ ວິສັດຈິຕຸງ ນາທາສິ ນາທາສິ ຈັກບໍ່ລະ ຂັງເດ້ ໄປແກະເອົາເດີ ອັນພວກຢາກແກະເອົາ ຈັກວ່າລະ ສັດຖາທະນຸງ ອາກາທິຕຸງ ວິສັດເຊຕຸງ ນາທາສິ ພະພຸດທະເຈົ້າຫ້າມທະນູໄມ່ໃຫ້ວິ່ງອອກຈາກແຫຼ່ງນະ ນາຍພານນັ້ນຖືທະນູຢູ່ ຈົ່ງຄ້າງໄວ້ຢ່າງນັ້ນ ເພາະວ່າຫຍັງ ເພິ່ນຊິສະແດງທຳ ຜູ້ເມຍກໍນຳມາ ເອົາ ແຕ່ເກົ່າລາວຄືມາແຕ່ເຊົ້າຢູ່ ບໍ່ເກີນ 8 ໂມງນາ ກໍນຳໄປ ແຕ່ກີ້ບໍ່ມີ 8 ໂມງດອກ ບໍ່ເກີນນີ້ນາ ແຕ່ກໍນຳໄປ ນຳໄປ ໄປເຫັນຜົວກຳລັງຊິ ກໍຄືມັນຢືນຍິງທະນູນັ້ນນະ ມັນຄ້າງໄວ້ເດ້ຊັ້ນ ຄ້າງຢູ່ຈົນເມື່ອຍພໍແຮງແລ້ວລະ ພໍດີກັນ ຜູ້ເມຍ ໂອ້ຍ ຢ່າຍິງພໍ່ຂ້ອຍ ຢ່າຍິງພໍ່ຂ້ອຍ ອັນນັ້ນພໍ່ຂ້ອຍເດ້ ນັ້ນນະຄືບິດາຂອງຂ້ອຍເອງເດ້ ແລ່ນໄປ ຜູ້ນີ້ກໍຮູ້ຍິນທຸກຢ່າງ ຮັບຮູ້ເບິດ ແຕ່ວ່າມັນຄ້າງໄວ້ ເພາະພະພຸດທະເຈົ້ານັ້ນໃຊ້ອິດທາພິສັງຂານຂອງເພິ່ນນັ້ນແຫຼະ ໃຊ້ລິດໃຊ້ເດດບັນດານໄວ້ ເຮັດໃຫ້ມັນຄ້າງ. ທາງນີ້ກໍບໍ່ຮູ້ຈັກແລ້ວ ກໍຂອງບໍ່ເຄີຍເຫັນພໍ່ເຖົ້າຈັກເທື່ອ ເຂົ້າໃຈວ່າເປັນພໍ່ເຖົ້າ ເຂົ້າໃຈບໍ່? ເຂົ້າໃຈວ່າເປັນພໍ່ເຖົ້າເດ້ ພະພຸດທະເຈົ້ານັ້ນນະ ໂອ້ຍ ຢ່າຍິງພໍ່ຂ້ອຍ ຢ່າຍິງພໍ່ຂ້ອຍ ແລ່ນໄປລະ. ພະພຸດທະເຈົ້າເພິ່ນເລີຍສະແດງທຳ ເພິ່ນສະແດງທຳຈົບລົງແລ້ວ ເພິ່ນວ່າ ຂໍໃຫ້ມືທີ່ຄ້າງຕົວໜຶ່ງ ຈົ່ງລ້າລົງ ກໍເລີຍອ່ອນລົງ ບັນລຸໂສດາບັນ. ນີ້ຜູ້ຜົວກໍບັນລຸໂສດາບັນນຳເດ້ບັດ ເມຍກໍໂສດາຢູ່ແລ້ວ ຜົວກໍເລີຍໂສດານຳກັນ. ບັດເລີກຂ້າສັດໂດຍເດັດຂາດເລີຍ ບັດນີ້ຫາແນວອື່ນ ຫາເຫັດ ຫາຂອງປ່າຢ່າງອື່ນ ແຕ່ວ່າປະເພດສັດບໍ່ເອົາເດ້ ເປັນຈັ່ງຊັ້ນ. ແລ້ວອາຊີບຂອງເຂົາກໍເລີຍເລີ່ມມີເງິນຂຶ້ນ ເຫັນບໍ່? ມັນດຶງກັນ. ບັດນີ້ເປັນຜູ້ມີສິນສະເໝີກັນ ມີສັດທາສະເໝີກັນ ປັນຍາ ແລະ ຈາຄະສະເໝີກັນເດ້ບັດນີ້. ການຫາເງິນຫາທອງກໍເລີຍພຸ່ງຂຶ້ນນຳກັນ ເລີຍບໍ່ເປັນຄົນຈົນຄືເກົ່າດອກ. ເຂົາກໍຢາກລວຍຢູ່ແໝ ນີ້ພູດເຖິງວ່າໂສດາບັນຢາກລວຍບໍ່? ຢາກລວຍ ແຕ່ວ່າເປັນໄປໂດຍສຸດຈະລິດ. ໂກດໄໝ? ໂກດ ທັງລະງັບໄດ້ເລັວກວ່າເຮົາຢູ່. ພວກເຮົານີ້ລອງສູນມາຂ້າມປີພຸ້ນເດ້ເນາະ ແມ່ນບໍ່ລະ? ພວກນີ້ຊິຢູ່ໃນລະຫວ່າງມື້ໜຶ່ງເຂົາກໍເຊົາເດ້ ແຕ່ວ່າພວກເຮົານັ້ນຂ້າມປີພຸ້ນເດ້ ດີບໍ່ດີມັນຂ້າມຊາດເນາະ. ອີ່ຫຼີນີ້ແຫຼ້ວ ບໍ່ໄດ້ເວົ້າຫຼິ້ນເດ້ນີ້ ເວົ້າຈິງໆເດີ. ດີບໍ່ດີມັນຂ້າມຊາດເດ້. ຍົກຕົວຢ່າງຄືເທວະທັດເດ້ ມັນກຳຂີ້ດິນມາກຳມືໜຶ່ງ ຕໍ່ໄປນີ້ກູຊິອາຄາດມຶງ ກູຊິຂ້າມຶງທຸກພົບທຸກຊາດ ມັນຫວ່ານຂີ້ດິນລົງ ເທົ່າເມັດດິນ ເບິ່ງດູ ເທົ່າເມັດດິນເທົ່າໃດໜຶ່ງ ເທົ່າໃດ ສົງໄຂແສນກັບ ເລີ່ມຕົ້ນມາກ່ອນນັ້ນ ສີ່ອະສົງໄຂແສນກັບພໍດີ ສີ່ອະສົງໄຂແສນກັບພຸ້ນເດ້ ອັນມັນກຳເທົ່າເມັດດິນທຳມະດາ. ສະໄໝທີ່ເປັນພໍ່ຄ້າ ພໍ່ຄ້າຮັບຊື້ຂອງເກົ່າ ຄືຕາຄູນແຫຼະ ມັນບໍ່ແມ່ນແບບຕາຄູນ ຂອງເກົ່າເຂົາຄັນຊື້ທອງເດ້ ພໍ່ຄ້າຮັບຊື້ຂອງເກົ່າ ຂອງເກົ່ານີ້ ຂອງເກົ່າທອງເດ້. ຈັ່ງຊັ້ນ ໃຫ້ພູດເຖິງເດີ ໃຫ້ກຳລັງໃຈຄົນທີ່ວ່າບໍ່ໄດ້ມີເວລາມາປະຕິບັດທຳດອກ. ຍັງຍາກຢູ່ ຍາກຫຍັງ ຍາກນຳລູກນຳຜົວນັ້ນແຫຼະ ຍາກນຳໜີ້ນຳສິນທີ່ມັນມີມາແລ້ວ. ພວກເຈົ້າຟັງທຳເອົາດຸໆ ຟັງດູເຂົ້າ ດູເຂົ້າ ເຫດແຫ່ງການສັ່ງສົມຄວາມຈິງຂອງຊີວິດທີ່ສະແດງຢູ່ນີ້ ເຫດແຫ່ງການສັ່ງສົມທຳມະນັ້ນແຫຼະ ສັ່ງສົມໄປ ສັ່ງສົມໄປ ເມື່ອມັນໄດ້ຂີດຂອງມັນ ມັນຫັ້ງບັນລຸດອກ. ບໍ່ຕ້ອງຢາກບັນລຸ ແຕ່ວ່າຟັງໄປ ຟັງໄປ ພວກເຈົ້າຊິມີເຄື່ອງອາໄສຂອງພວກເຈົ້າເອງ ມີເຄື່ອງປລອບໃຈຕົວເອງ ມີກຳລັງໃຈ ແລະ ມີທາງອອກ. ສັງເກດເບິ່ງໂລດ ຄົນທີ່ມາເຮັດນຳວັດ ຖ້າເຂົ້າຖືກໝ່ອງນີ້ ຢູ່ດີກິນດີໄປເລີຍເດ້. ສັງເກດເບິ່ງເດີ ສັງເກດຕົວເອງນີ້ແຫຼະ ພວກທີ່ເຂົ້າມາແລ້ວນັ້ນນະ ແລ້ວກໍພວກບໍ່ເຂົ້າກໍຊ່າງ ຖ້າເຮັດຕາມຄືຫຼວງພໍ່ບອກ ເຫັນບໍ່ ພວກຊົງຊານ ບາດນີ້ ຖ້າເຮັດຕາມນັ້ນ ບັນຫາຊີວິດບໍ່ອັ້ນຕູ້ ບໍ່ຕີບຕັນ ເພາະວ່າມີປັນຍາທຳເຂົ້າໄປແກ້ໄຂໃຫ້. ຈາກການທີ່ເຮົາໄດ້ຍິນໄດ້ຟັງນີ້ແຫຼະ ເກີດສະຕິ ເກີດປັນຍາ ເກີດຄວາມລະລຶກນຶກເຖິງ ເອົານັ້ນແກ້ອັນນີ້ ເອົານີ້ແກ້ແບບນີ້ ວາງຈິດວາງໃຈແບບໃດ ລະງັບອາລົມໄດ້ ແມ້ນຈະໂກຣດຢູ່ ແຕ່ມີເຄື່ອງຂົ່ມ ຍອມ ຈັ່ງຊີ້ນະ. ແຕ່ກີ້ໂກຣດໄມ່ຍອມເດ້ ຊັດກັນເລີຍເດ້ ແຫຼະ. ຈັ່ງວ່າຄົນທີ່ເຂົ້າມາຟັງທຳ ເພິ່ງທຳຈິງໆ ນັ້ນ ບໍ່ອັນຕູ້ຕິດຕັນເດ້ ຊີວິດມີທາງອອກມາກມາຍເດ້ ຊີວິດມີທາງອອກ ນີ້ ຍອມຮັບຄວາມຈິງໂລດ ຜູ້ໃດເຄີຍເຂົ້າມານີ້ກໍໄດ້ ເອົາ ຊິເຫັນທາງອອກໃຫ້ຊີວິດເຈົ້າຂອງເຍອະແຍະ ແລ້ວກໍຊິມີກັນລະຍານະມິດທີ່ໃຫ້ຄວາມຊ່ວຍເຫຼືອຢ່າງຈິງໃຈພ້ອມ. ນີ້ເປັນຄວາມຈິງເລີຍລະ ອັນນີ້ ສຳລັບຄົນທີ່ເຂົ້າຜິດໝ່ອງກໍ ອັນພິກສຸນັກບວດ ຜູ້ອັນເປັນເຈົ້າອາວາດສະແດງທຳກໍສະແດງໃຫ້ຄົນຜິດກັນ ສະແດງຍົກເວົ້າພື້ນຜູ້ນັ້ນເວົ້າພື້ນຜູ້ນີ້ ຈັກໂຕມັນເອງຈັກຊິແນວໃດຄືກັນເດ້ ດຽວກໍຍົວະຜູ້ນັ້ນຜິດກັນ ດຽວກໍຍົວະຜູ້ນີ້ຜິດກັນ ຄືກູເອົາເບິດທຸກທາງແນ່ ແຕ່ວ່າເຈົ້າຂອງເປັນນົກສອງຫົວ ເຂົ້າໃຈບໍ່ລະ? ຈັ່ງຊັ້ນເດ້ ຖ້າເຂົ້າຜິດ ຜິດໄປເລີຍເດ້ ຜິດໄປເລີຍ ແລ້ວເຂົ້າໃຈວ່າຜູ້ນັ້ນເວົ້າຖືກເດ້ ຖ້າເຂົ້າຖືກໝ່ອງນະ ຊິໄດ້ຮັບຄວາມຊ່ວຍເຫຼືອຫຼາຍຢ່າງ ນັ້ນແຫຼະ ເບິ່ງເອົາຄົນທີ່ເຂົ້າຖືກໝ່ອງຫັ້ນນະ ແຕ່ເຂົ້າຜິດ ຜິດໄປເລີຍ ທຳມະດາ ຈັກຊິບາຍວ່າ ມັນຫຼາຍແບບເນາະ. ຄືຈັ່ງອັນ ຜູ້ເປັນຄູເປັນອາຈານຂອງວັດນັ້ນຈັ່ງຊີ້ ເປັນຄົນຂີ້ຕະໜີ່ຖີ່ໜຽວ ຫວງໄວ້ ຫວງນັ້ນຫວງນີ້ ໄດ້ຫຍັງມາບໍ່ຍອມແກະເດ້ ຄຸສັງຄະທານຈົນວ່າເນົ່າ ເອົາແຕ່ເງິນໄປໃຫ້ລູກໃຫ້ຫຼານນັ້ນແຫຼະ ຂະໜົມນົມເນີຍກໍເອົາໄປດຶງໄປແຈກ ສະເພາະອັນຜູ້ຄົນພໍໃຈເດ້ ບໍ່ແມ່ນທຳມະດາເດີ ຈັ່ງຊັ້ນ. ແລ້ວກະມັນກັນລະຍານະມິດກໍບໍ່ເປັນກັນລະຍານະມິດເດ້ ພວກອັນຕໍ່ໜ້າຢ່າງໜຶ່ງ ລັບຫຼັງຢ່າງໜຶ່ງ ເນີ້ຍ ຊິໄປຈັ່ງຊັ້ນເດ້ ແຍກກົກແຍກເຫຼົ່າ ອັນເຈົ້າອາວາດນັ້ນກໍຊິຍົວະຜູ້ນີ້ໃຫ້ເວົ້າຈັ່ງຊີ້ ຍົວະຜູ້ນີ້ເວົ້າຈັ່ງຊີ້ເດ້ ເວົ້າກັບຜູ້ນີ້ຢ່າງໜຶ່ງ ເວົ້າກັບຜູ້ນີ້ຢ່າງໜຶ່ງເດ້ ນັ້ນແຫຼະ ຖ້າເຂົາຜິດ ຜິດເດ້ ສອນທຳກໍສອນບໍ່ເປັນເດ້. ຈຶ່ງບອກວ່າແຕ່ລະຄົນ ພະພຸດທະເຈົ້າເພິ່ນຈຶ່ງໃຫ້ເຮົາເລືອກສະຖານທີ່ທີ່ສາມາດໄດ້ຍິນໄດ້ຟັງແລ້ວເກີດປະໂຫຍດເລີຍ ແມ້ຟັງຄັ້ງດຽວເກີດປະໂຫຍດກໍແລ້ວກັນ ມັນທຳມະດາເດ້ ຟັງຄັ້ງດຽວນີ້ຊາບຊຶ້ງເລີຍ ນັ້ນແຫຼະ ເພາະທຳນັ້ນມັນອອກຈາກຄວາມຈິງທີ່ເພິ່ນບັນລຸມາກໍໄດ້ ຫຼືທີ່ເພິ່ນເຫັນມາ ທີ່ເພິ່ນຮູ້ແຈ້ງມາ ມັນຊິບໍ່ມີຄວາມ ຊ່ອນເລັ້ນ ເຂົ້າໃຈບໍ່? ດ່າກໍດ່າເປງປາງເປງປາງໄປໂລດ ຢາກວ່າອີຫ່າມຶງກໍວ່າໄປໂລດ ຢາກດ່າຈັ່ງໃດກໍດ່າໄປເລີຍ ແຕ່ວ່າມັນບໍ່ມີຄວາມຊ່ອນເລັ້ນລຶກລັບໃນໃຈ ເຂົ້າໃຈບໍ່? ນັ້ນແຫຼະ ມັນເປີດເຜີຍ ມັນບໍ່ໄດ້ປິດບັງເດ້ ຈຶ່ງບອກວ່າທຳມະເປີດເຜີຍ ປິດບັງມັນເສົ້າໝອງ ມັນບໍ່ຜ່ອງໃສ ມັນມີຄວາມສົງໄສຊ່ອນເລັ້ນຢູ່ໃນຫັ້ນ ເປັນຈັ່ງຊັ້ນ. ແຕ່ສຳລັບຜູ້ເພິ່ນເປີດເຜີຍນີ້ ມັນບໍ່ມີເດ້ ອາລົມແບບຊັງຜູ້ນັ້ນຮັກຜູ້ນີ້ ບໍ່ມີ ບໍ່ມີຮັກ ບໍ່ມີຊັງເດ້ພວກນີ້ ມີແຕ່ຄວາມສະເໝີພາກ ເປັນຈັ່ງຊັ້ນ. ໃຫ້ກຳລັງໃຈເດີ ຟັງດູໆເອົາ. ນີ້ຄືລະດັບຂອງໂສດາກັບສະກິທາຄາເດີ ສາມາດບັນລຸທຳໄດ້ຢູ່ ໂດຍບໍ່ຕ້ອງມີຊົງມີຊານ ໂດຍບໍ່ຕ້ອງມີຫຍັງດອກ ແຄ່ວ່າທຳຄວາມເຫັນໃຫ້ຖືກຕ້ອງຕາມຄວາມເປັນຈິງ ທຳຄວາມເຫັນໃຫ້ຕົງ ຕົງແບບໃດ? ຕົງດ້ວຍວ່າ ສັດໂລກເປັນໄປຕາມກຳ ການກະທຳສິ່ງໃດຍ່ອມໄດ້ສິ່ງນັ້ນ ໄມ່ໄດ້ເປັນໄປຕາມຜູ້ອື່ນດົນບັນດານໃຫ້ ແລ້ວກໍໄມ່ເຊື່ອໃນສິ່ງທີ່ວ່າມີສິ່ງດົນບັນດານ ໄມ່ມີໂດຍເດັດຂາດ ເນີ້ຍ ແລ້ວກໍຟັງໄປເລື້ອຍ ຟັງເລື້ອຍ ດີ ກໍສິນບໍລິສຸດຂຶ້ນມາ ດີຂຶ້ນມາເອງ ນັ້ນ ນຶກເຖິງຄວາມຕາຍ ນັ້ນ ນຶກເຖິງຄວາມຕາຍຊິລະງັບຫຍັງໄດ້? ລະງັບເວລາເຮົາໂກຣດ ເຮົາໂມໂຫ ຖ້າໄປຮອດໝ່ອງມັນຕາຍ ໂອ້ ກໍຊ່າງມັນເຖາະ ຜູ້ໃດກໍເກີດມາຕາຍແຫຼະນີ້ ແມ່ນຊິນຶກແບບສູນໆກໍຊ່າງເດ້ ແບບໂກຣດ ແບບໂມໂຫກໍຊ່າງ ຍ່າງຕ່ຳໆໆໜີທັງສູນນັ້ນແຫຼະ ມັນກໍໜີໄດ້ຄືກັນນັ້ນແຫຼະ ຈັກໜ້ອຍມັນກໍເຊົາດອກ ນັ້ນແຫຼະ. ວ່າຜູ້ໃດເອົາຄວາມຈິງທີ່ພະພຸດທະເຈົ້ານຳອອກມາສະແດງເປັນທີ່ເພິ່ງ ເປັນເຄື່ອງພິຈາລະນາ ເປັນເຄື່ອງດຳລົງຊີບ ເປັນການດຳເນີນຊີວິດ ຜູ້ນັ້ນຍ່ອມມີທາງອອກ ນັ້ນແຫຼະ. ໂສດາມັກມັນກໍມີຢູ່ແໝ ກຳລັງເດີນທາງຢູ່ ແຕ່ຍັງທຳໄມ່ໄດ້ແໝ ເດີນໄປເດີນມາມັນຍັງເຖິງຕົວະ ຊ້າຫຼືເລັວກໍຂຶ້ນຢູ່ກັບການກ້າວເດີນ ຄືການກະທຳ ເຂົ້າໃຈບໍ່ລະ? ໂສດາມັກ ແລ້ວກໍຈັ່ງມາເປັນໂສດາບັນເດ້ລະ ເລີຍເອີ້ນປະຕິຜົນບັນ ຈັ່ງຊັ້ນແຫຼະ. ວ່າຄົນທີ່ເອົາທຳເປັນທີ່ເພິ່ງ, ຄົນທີ່ເອົາທຳ ຄືເອົາຄວາມຈິງນີ້ແຫຼະເປັນທີ່ເພິ່ງ ຍ່ອມມີທາງອອກເດີ. ໂສດາ ສະກິທາຄາ ນີ້ຄືລະດັບໜຶ່ງ. ບັດນີ້ເຮົາຊິບອກລະດັບເຄັດລັບ, ລະດັບເຄັດລັບສຳລັບຜູ້ຊົງຊານເດີບັດນີ້ ແລະ ຄົນທີ່ກິນເຫຼົ້າເມົາຢາຢູ່ກະຊ່າງ, ທຳອາຊີບຫຍັງຢູ່ກະຕາມ, ຂາຍໂຕຢູ່ກະຊ່າງ, ນັກຮ້ອງນັກລຳກະຊ່າງ, ນີ້ເຮົາຊິບອກເຄັດລັບໃຫ້. ຫຍັງແລ້ວກະຕາມ, ເຈົ້າຊິເຄີຍທຳແທ້ງ, ຊິເຄີຍຂ້າໄກ່ຂ້າເປັດ ຂ້າຄົນຂ້າງົວຂ້າຄວາຍຂ້າຫຍັງກະຊ່າງ, ອາຊີບເຈົ້າຢູ່ດຽວນີ້ກະຊ່າງ, ຂ້າຫົວປູຫາປາຢູ່ຊ່າງ, ເຮັດຜິດຫຍັງມາກະຊ່າງເດີ, ຊິບອກເຄັດລັບອັນໜຶ່ງໃຫ້ບັດ. ກະຄືວ່າພະຍາຍາມຊົງຊານຕາມນີ້ ຕາມທີ່ສອນຢູ່ນີ້ແຫຼະ. ອານາປານະສະຕິມັນມີລະບົບປົກກະຕິອັນໜຶ່ງ ຄືແຄ່ຮູ້ລົມເຂົ້າຮູ້ລົມອອກຢູ່ຈັ່ງຊັ້ນ, ແຕ່ຄ່ອຍໆສັງເກດຄວາມຄິດ ແລະ ອາລົມ. ປີຕິກໍມີເກີດຂຶ້ນຫຼາຍອັນຫຼາຍຢ່າງ, ແຕ່ວ່າບໍ່ຮູ້ຈັກວ່າຊິຢຸດເອົາອັນໃດ ຈັບເອົາອັນໃດດີ. ປີຕິໂດຍຫຼັກສູດມັນມີຫ້າ, ແຕ່ວ່າເຮົານີ້ໃຊ້ເຄັດລັບ. ທຳມະດາຫຼາຍຄົນທີ່ເຂົ້າໃຈວ່າການພາວະນາຕ້ອງຫຼັບຕາ, ບໍ່ແມ່ນເດີ. ບັດນີ້ເຮົາຊິໃຊ້ເທັກນິກພິເສດ. ພວກເຈົ້າຊິມີອາຊີບຫຍັງກະຊ່າງ, ເຄີຍທຳຜິດຫຍັງກະຊ່າງ, ເຈົ້າຊິເຄີຍທຳແທ້ງທຳເຖິງມາກະຊ່າງ, ຢ່າໄປມີຄວາມເຊື່ອວ່າວິນຍານທຳແທ້ງເກາະພວກເຈົ້າຢູ່, ມັນບໍ່ເກາະ. ມັນເປັນໄປຕາມກຳຂອງມັນ. ອີກຢ່າງໜຶ່ງຄືຫາກຄົນທີ່ເຄີຍເຮັດມັນຊີ້ ກໍແຄ່ຂ້າສັດທຳມະດາ, ເຂົ້າໃຈບໍ່ລະ? ບໍ່ແມ່ນຂ້າມານດາ, ບໍ່ແມ່ນຂ້າບິດາ, ບໍ່ແມ່ນຂ້າພະອະລະຫັນ, ບໍ່ແມ່ນທຳລາຍພຸດທະເຈົ້າ, ບໍ່ແມ່ນສັງຄະເພດ, ມີສິດບັນລຸຄືເກົ່າ. ບາດນີ້ໃຫ້ທຸກຄົນຕັ້ງໃຈ, ບາດນີ້ເລີ່ມເຂົ້າມາເລື່ອງຂອງຊານແຫຼະ. ຕັ້ງໃຈຊົງຊານ ຫຼື ເຮົາ ຄຳວ່າຊົງກໍຄືການຮັກສາອາລົມຄວາມຮູ້ສຶກນັ້ນ, ເພັ່ງ, ຊານແປວ່າເພັ່ງ, ການຮັກສາອາລົມຄວາມຮູ້ສຶກນັ້ນໃຫ້ຢູ່ໃນລົມຫາຍໃຈ ພ້ອມກັບອາການປີຕິ ຫຼື ຄວາມຮູ້ສຶກທີ່ນິ້ມໆໜ່ວງໆຢູ່ລະຫວ່າງກາງໜ້າຜາກ, ເອົາຈຸດດຽວ. ເອົາຈຸດດຽວ. ນີ້ເຮົາເອົາເປັນລະບົບເຄັດລັບ ຫຼື ເທັກນິກທຳໃຫ້ເກີດຂຶ້ນ ແລ້ວກໍທຳຈິດໃຫ້ເປັນໜຶ່ງ, ເພັ່ງຢູ່ໃນອາລົມທີ່ເປັນໜຶ່ງ, ຈິດໜຶ່ງທີ່ເພັ່ງຢູ່ໃນຄວາມຮູ້ສຶກຕົວ. ຕົວນີ້ຊິເປັນຕົວລັດອີກຕົວໜຶ່ງເດີ. ແມ່ນທີ່ເວົ້າມາກ່ອນ, ຖ້າເຮັດເປັນແລ້ວກໍເຮັດໄປ, ເຂົ້າໃຈບໍ່ລະ? ໝາຍເຖິງບໍ່ມີຫຍັງກໍບັນລຸໄດ້ບໍ່ຫັ້ນນະ? ໄດ້. ບາດນີ້ເອົາແບບວິທີການອາໄສການແບບຕົກກະໄດພອຍໂຈນ, ເຂົ້າໃຈບໍ່ນີ້? ເຮົາຊິລະສັງໂຍດຫ້າເລີຍທີດຽວເດ້ນີ້. ອັນວິທີທີ່ບອກແນະນຳທີດຽວນີ້, ຜູ້ໃດຮູ້ຢູ່ກັບລົມຫາຍໃຈເຂົ້າອອກໄດ້ ແລ້ວກໍຈັບຈຸດອຸນາໂລມຂອງເຈົ້າຂອງໄດ້, ໃນຂະນະນັ້ນຄວາມຄິດນະ ໄມ່ໄປຫາບຸກຄົນຜູ້ໃດຜູ້ໜຶ່ງ, ສັດ, ສິ່ງຂອງ, ອະດີດກໍບໍ່ຖືກຄິດເຖິງແລ້ວ, ອະນາຄົດຍ່ອມເກີດໄມ່ໄດ້, ຄວາມຮູ້ສຶກຄືອາລົມອັນເປັນເລື່ອງຂອງຄວາມພໍໃຈ ແລະ ໄມ່ພໍໃຈເກີດໄມ່ໄດ້, ດັບ, ດັບແລ້ວພົບໄປເດ້ລະ, ຮູ້ຈັກບໍ່ໃນຕອນນັ້ນ? ຟັງດີໆ. ຄຳວ່າຊົງຊານຈະເລີນຊານດ້ວຍອານາປານະສະຕິ ແລ້ວກໍເດີນທາງຂອງສະຕິປັດຖານສີ່, ຈັ່ງໃດມັນກໍຢູ່ໃນອົງແຫ່ງການຕັດສະຮູ້ ຄືໂພດຊົງເຈັດຄືເກົ່ານີ້. ນີ້ເວົ້າຫຼັກການ ປະສົບການຄວາມຈິງບັດນີ້. ທຸກໆຄົນມາເບິ່ງລົມຫາຍໃຈເຈົ້າຂອງ. ຄຳວ່າເບິ່ງບໍ່ແມ່ນເອົາຕາເບິ່ງ ຢາກວ່າ ຮູ້ດ້ວຍຄວາມຮູ້ສຶກ ຫາຍໃຈເຂົ້າ ຫາຍໃຈອອກ, ຮູ້ດ້ວຍຄວາມຮູ້ສຶກ ມີຄວາມຮູ້ສຶກນິ້ມໆໜ່ວງໆ. ພາສາເຮົາວ່າຊິນິ້ມໆໜ່ວງໆ ເປັນພາສາແທນຄວາມຮູ້ສຶກ. ບາງຄົນກໍວ່າເປັນຕຶງໆ ຢູ່ໜ້າຜາກ ຢູ່ກາງຄິ້ວ, ບາງຄົນກໍວ່າເປັນໂຕນໆ, ບາງຄົນກໍວ່າເປັນຫຍຸມໆ, ບາງຄົນກໍວ່າເປັນສຽວໆ. ຄວາມຮູ້ສຶກດຽວກັນນັ້ນແຫຼະ. ນີ້ບອກຄວາມຮູ້ສຶກ ການຖ່າຍທອດພາສາຂອງຄວາມຮູ້ສຶກຂອງຄົນຄົນນັ້ນໆ ມັນກໍແລ້ວແຕ່ເຂົາຊິຖ່າຍທອດອອກມາ. ຜູ້ໃດເຮັດຢູ່ໄດ້ແຄ່ນີ້ນະ ໃນຂະນະໃດເດີ ໃນຂະນະໃດທີ່ເຮົາຮູ້ລົມເຂົ້າ ຮູ້ລົມອອກຢູ່ນີ້ ແລ້ວກໍເຂົ້າໃຈດ້ວຍວ່າ ບໍ່ຈຳເປັນຕ້ອງມານັ່ງເຮັດຢູ່ໃນວັດ ແລ້ວກໍບໍ່ຈຳເປັນຕ້ອງນັ່ງຫຼັບຕາ ທ່າໄຫນກໍໄດ້ ເຮົາຊິບໍ່ຈຳກັດທ່າ ບໍ່ຈຳກັດທ່າ. ຮູ້ຈັກທ່າບໍ່ດຽວນີ້? ບໍ່ແມ່ນຕ້ອງນັ່ງແບບນັ້ນແບບນີ້ເດ້. ນັ່ງຢູ່ເກົ້າອີ້ ນັ່ງຂາຂຸນຫ້າງຢູ່ ນອນຂາໄຂວ່ຫ້າງຢູ່ ນອນຕະແຄງ ນອນເໝບ ນອນຫງາຍ ວ່າແຕ່ຢ່າທັບຫູດັງ ໄດ້ທັງເບິດນະ. ຢືນຢູ່ ຄ້ຳຮົ້ວຄ້ຳຮາວຢູ່ ໄດ້ທັງເບິດ ຢືນຢູ່ຫຼັງລົດພຸ້ນກໍໄດ້ ໄດ້ທັງນັ້ນ. ບອກໃຫ້ມັນແຈ້ງປານນີ້ແຫຼະ ບອກແຈ້ງປານນີ້ ຍ່າງຢູ່ກໍໄດ້ນະ ຝຶກໄປມັນຮູ້ຈັກດອກ ຍ່າງຢູ່ໄດ້ຫຼືບໍ່ໄດ້ດອກ. ບໍ່ຈັກມັດທ່ານະ ເວລາໃດຂະນະໃດທີ່ເຮົາຮູ້ລົມເຂົ້າຮູ້ອອກ ຮູ້ສຶກໄດ້ລົມເຂົ້າລົມອອກ ແລ້ວມີອາການປີຕິ ຄືເອົາອຸນາໂລມມາຈັບໄວ້ນີ້ ເວລານັ້ນພົບມັນດັບແລ້ວເດ້ ຈັກບໍ່ລະ? ເພາະວ່າຈິດໄມ່ມີທີ່ຕັ້ງ ຄວາມຄິດສັນຍາແໝ ບໍ່ເຂົ້າໄປຫາສັນຍາ ບໍ່ເຂົ້າໄປຫາຄວາມຈຳອັນເກົ່າໆນັ້ນນະ ມັນເລີຍບໍ່ມີຄວາມຄິດນຶກໄປອີກ. ເມື່ອບໍ່ມີຄວາມຄິດນຶກແລ້ວ ອາລົມເກີດບໍ່ໄດ້ ເມື່ອອາລົມເກີດບໍ່ໄດ້ ພົບກໍເກີດບໍ່ໄດ້ຕົວະ ບໍ່ມີໝ່ອງເກີດແລ້ວ ມັນດັບແລ້ວເດ້ນັ້ນ. ເອີ້ນວ່າຊົງຊານ ຫຼື ຈະເລີນຊານ ໂດຍອານາປານະສະຕິປະຖານສີ່ ພວກນີ້ ເວລານັ້ນຂະນະນັ້ນເດີ ສິນບໍລິສຸດແລ້ວ ບໍ່ມີເຈດຕະນາເລີຍ ຄຳວ່າບໍລິສຸດ ຈັກບໍ່? ພວກເຈດຕະນາຕະວິລັດ ຍັງມີຄວາມຕັ້ງໃຈວ່າ ກູຊິບໍ່ຂ້າ ກູຊິບໍ່ລັກ ກູຊິບໍ່ປະພຶດຜິດໃນກາມ ກູຊິບໍ່ຕົວະ ກູຊິບໍ່ກິນເຫຼົ້າເມົາຢາອີກເດ້. ແຕ່ວ່າໂຕນີ້ບໍ່ມີເລີຍ ເລີຍເອີ້ນວ່າບໍລິສຸດແມ້ຊົ່ວຂະນະ. ເມື່ອບໍລິສຸດແມ້ຊົ່ວຂະນະນັ້ນກໍຊ່າງນະ ເພາະວ່າເຮົາບໍ່ເດັດດ່ຽວພໍ ເຂົ້າໃຈບໍ່? ບໍ່ເດັດດ່ຽວພໍທີ່ຊິອອກມາບວດເລີຍ ທັງຜູ້ຍິງຜູ້ຊາຍນັ້ນແຫຼະ ບໍ່ເດັດດ່ຽວພໍທີ່ເຂົ້າມາວັດເລີຍ ທັງຜູ້ຍິງຜູ້ຊາຍນັ້ນແຫຼະ ກໍເລີຍເຮັດເອົາເປັນຊ່ວງໆ ຂະນະໆ ເພາະວ່າຄວາມຮັກ ຄວາມຫ່ວງ ຄວາມອາໄລເນາະ ຫຼືບາງຄົນກໍຄາໜີ້ ເປັນຈັ່ງຊັ້ນຕົວະ ຄືແທັກຊີມັນຄາໜີ້ຊື່ໆເດ້. ອັນຢູ່ຫັ້ນແຫຼະ ໜີ້ໄປໜີ້ມາ ມັນຊິໄດ້ສອງໂຕ ດີກວ່າໂຕສາມາໜີ້ຫຼາຍກວ່າເກົ່າເດ້ ຮູ້ຈັກບໍ່? ໄດ້ລູກ ຄວາມໝາຍນັ້ນນະ ຮູ້ຈັກບໍ່ລະ? ໜີ້ອີ່ຫຼີກໍມີ ໜີ້ຢືມເງິນມາຊື້ລົດ ຈັ່ງຊັ້ນແຫຼະ. ເວລາໃດທີ່ເຮົາມີຄວາມຮູ້ສຶກລົມເຂົ້າອອກ ແລະ ນິ່ມໆ ໜ່ວງໆ ຢູ່ກາງໜ້າຜາກນີ້ ນີ້ເປັນຈຸດເລີ່ມຕົ້ນກ່ອນເດີ. ເວລານັ້ນສິນບໍລິສຸດແລ້ວ ໂດຍບໍ່ຕ້ອງໃຊ້ຄຳວ່າສິນກໍໄດ້ ຮຽກວ່າບໍລິສຸດເລີຍ ແມ້ຊົ່ວຂະນະໜຶ່ງ ບຸນໄດ້ເກີດຂຶ້ນແລ້ວ. ຈັກວ່າບຸນຄືຄວາມສະຫງົບເຢັນ ດັບ ດັບຫຍັງ? ດັບຕັນຫາ ດັບອຸປາທານ ເອີ້ນວ່າດັບເຢັນ ຈັກວ່າດັບເຢັນ ເຢັນຫຍັງ? ໄມ່ກະວົນກະວາຍ ໄມ່ເຮົາຮ້ອນ ເອີ້ນວ່າດັບເຢັນ. ໃນຂະນະນັ້ນ ບາດນີ້ແມ່ນເຈົ້າກຳນາຍເວນ ການໃຫ້ຜົນຂອງກຳ ໃຫ້ພຸ່ງນີ້ກໍໄດ້ ມະຮືນນີ້ກໍໄດ້ ໃຫ້ເດືອນໜ້າກໍໄດ້ ປີໜ້າກໍໄດ້ ຊາດໜ້າກໍໄດ້. ແຕ່ວ່າບຸກຄົນຜູ້ເຮັດຈັ່ງຊີ້ໄດ້ນີ້ ບຸນມັນເກີດ. ເມື່ອບຸນມັນເກີດແລ້ວ ພວກເຈົ້າກຳນາຍເວນເຂົາມາເຫັນ ເຂົາກໍໄດ້ບຸນ ເຂົາກໍໂອໂຫສິກຳໃຫ້. ຄືເຂົາໄດ້ ຮູ້ຈັກບໍ່? ເຂົາໄດ້ ປຽບສະເໝືອນວ່າຄົນມາເອົາໜີ້ ໄດ້ໜີ້ໄປແລ້ວ ເຂົາກໍແລ້ວໄປ ແລ້ວໄປ. ເຈົ້າກຳນາຍເວນຈາກລ້ານກໍລົດໜ້ອຍຖອຍລົງ ຖອຍລົງ ຖອຍລົງເລື້ອຍໆ. ນັ້ນແຫຼະຈຶ່ງບອກວ່າການເງິນການງານຈະຄ່ອຍໆດີຂຶ້ນ ແລະກໍເປັນເຫດແຫ່ງຄວາມສົມປາດຖະໜາໃນໂພຄະຊັບ. ການໄດ້ມາຊຶ່ງໂພຄະຊັບກໍເປັນເຫດເດ້ ເຮົາຕ້ອງສ້າງເຫດ ເຂົ້າໃຈບໍ່? ເຫດແຫ່ງຄວາມສົມປາດຖະໜາ ການໄດ້ມາຊຶ່ງໂພຄະຊັບເດ້ນີ້ ດູຢູ່ກັບລົມເຂົ້າອອກນີ້ ແລ້ວກໍມີປີຕິເກີດລະຫວ່າງກາງຄິ້ວຂອງເຮົາເອງ ເອີ້ນປະຖະມະຊານ ວິຕົກ ວິຈານ ປີຕິ ສຸກ ເອກະຄະຕາ ນັ້ນ. ນັ້ນແຫຼະ ຄຳວ່າຈິດໜຶ່ງທີ່ເພັ່ງຢູ່ຄືເອກະຄະຕາ ແປໃຫ້ອີກຕົວໜຶ່ງເດີ. ເລີ່ມຕົ້ນແລກເຮົາຊິເອົາໄວ້ກາງຄິ້ວຫຼືກາງໜ້າຜາກ ມັນຂຶ້ນເອົາເອງດອກຕົວນັ້ນ. ຜູ້ໃດຝຶກບໍ່ທັນເປັນ ມາຝຶກເອົາ ເງິນພວກເຈົ້າຊື້ບໍ່ໄດ້ເດ້. ຊື້ເອົາແບບຄວາມຮູ້ສຶກນີ້ນະ 20 ລ້ານ 100 ລ້ານ ບໍ່ມີທາງ ມັນຂາຍໃຫ້ບໍ່ໄດ້ ມັນເຮັດໃຫ້ກັນບໍ່ໄດ້. ມາຝຶກເອົາ ມາເຮັດເອົາ ແລະຢ່າລືມວ່າ ບາດນີ້ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນນະ ບ່ອຍ ມາກ ຊິນ. ໃນເຮົາເຮັດຈົນ 2 ເດືອນ 3 ເດືອນຂຶ້ນໄປແລ້ວປຶບ ບ່ອຍ ມາກ ຊິນ ບາດນີ້ເອົາທຸກທ່າເດີ. ທີແລກກໍຝຶກເອົາເອງສາກ່ອນ ໃຫ້ຊິນ ໃຫ້ຊຳນານ ໂດຍລົມຫາຍໃຈກັບອາການປີຕິເກີດຂຶ້ນລະຫວ່າງກາງໜ້າຜາກ. ດຽວຊິບອກ ປີຕິຢ່າງອື່ນເມື່ອເກີດຄວາມແຊກຊ້ອນຂຶ້ນມາ ຢ່າໃສ່ໃຈ ຢ່າໄປສົງໄສ ຢ່າໄປຫາຄຳຕອບກັບຄຳຖາມກັບມັນ ເຂົ້າໃຈບໍ່? ຜູ້ໃດທີ່ໜ່ວງໆຢູ່ກາງຄິ້ວຢູ່ແລ້ວນີ້ ບາງທີຂົນຫົວລຸກວາບ ກະຢ່າໄປສົນໃຈໂຕມັນວາບຂຶ້ນມາ ໂຕມັນຊ້ອນເຂົ້າມາ ເຂົ້າໃຈບໍ່? ສົນໃຈຕົວດຽວ ເພັ່ງຢູ່ໃນຕົວດຽວ ເອົາຕົວດຽວ ຈັບຕົວດຽວ ຢູ່ໃນລົມຫາຍໃຈນີ້ກັບອັນນີ້ ກັບຢູ່ໜ້າຜາກເຮົາເອງນັ້ນແຫຼະ ຢູ່ກາງຄິ້ວເຮົາເອງນັ້ນແຫຼະ. ບາງທີຂົນລຸກທົ່ວຕົວ ກະຢ່າສົນໃຈຕົວນັ້ນ ເອົາຕົວດຽວ. ບາງທີໂຍກ ກະຢ່າສົນໃຈຕົວໂຍກ ເອົາຕົວດຽວຄືເກົ່າ. ຍົກໜ້າຍົກຫຼັງ ຍົກຊ້າຍຍົກຂວາ. ບາງທີມີແສງສະຫວ່າງປຸບໆພັບໆ ຢ່າສົນໃຈແສງສະຫວ່າງ. ບາງທີມີນິມິດເກີດຂຶ້ນ ເຫັນພະພຸດທະເຈົ້າ ເຫັນພະສົງອົງນັ້ນອົງນີ້ ໃຫ້ເຮົາເຄົາລົບນັບຖື ນັ້ນແຫຼະດອກ ເຂົ້າໃຈບໍ່ລະ? ກໍຢ່າໄປສົນໃຈ ຢ່າໄປຄິດອອກວ່າເປັນໃຜມາຫຍັງ. ແມ້ນມີການສະແດງທຳໄປເກີດສຽງກະຊ່າງ ເປັນສຽງເວົ້າ ສຽງສວດມົນ ຕ່າງໆນານາ ຢ່າສົນໃຈໃຄ່ຄວນຄິດວ່າເຂົາເວົ້າກັນເລື່ອງໃດນໍ, ສວດຫຍັງນໍ, ເວົ້າຫຍັງນໍ, ຢ່າສົນໃຈ. ມຸ່ງໝັ້ນຕັ້ງໝັ້ນຢູ່ໃນຈຸດດຽວ ຄືລົມຫາຍໃຈກັບອຸນາໂລມເທົ່ານັ້ນ. ຢູ່ເທົ່ານີ້ ນີ້ວິທີການວາງ, ວິທີການວາງ ຫຼື ປ່ອຍວາງຕົວນັ້ນ, ໂຕທີ່ວ່າທ່ານແຊກຊ້ອນ ນັ້ນແຫຼະ. ທຳໄດ້ທັງຫຼັບຕາ ແລະ ລືມຕາ, ແຕ່ວ່າເຮົາຕ້ອງການລືມຕາມາກທີ່ສຸດເດີ. ທຸກຄົນມັນຫຼັບໄຫຼມານານແລ້ວ, ປຸກສະຕິຂຶ້ນມາ, ເຂົ້າໃຈບໍ່? ປຸກສະຕິເຈົ້າຂອງເອງແໝ, ຮູ້ຈັກປຸກສະຕິບໍ່? ຍາມໃດທີ່ເຮົານຶກເຖິງລົມຫາຍໃຈນັ້ນແຫຼະ, ຄຳວ່ານຶກເຖິງ, ລະລຶກນຶກເຖິງ, ຄິດເຖິງລົມຫາຍໃຈ, ຮູ້ລົມເຂົ້າ, ຮູ້ລົມອອກ, ນີ້ເອີ້ນວ່າປຸກສະຕິ. ສະຕິກໍຄືຄວາມນຶກເຖິງນັ້ນແຫຼະ. ພາສາບາລີວ່າລະລຶກ ແມ່ນບໍ່ລະ? ແປພາສານັ້ນ. ເຮົາບໍ່ຢາກນັ້ນ, ເຮົາຢາກແປທັບສັບໄປເລີຍ, ຢາກວ່າລະ ຄິດຮອດ, ຄິດຮອດລົມຫາຍໃຈເດີ. ນີ້ສະຕິ. ຮູ້ລົມຫາຍໃຈເຂົ້າ, ຮູ້ລົມຫາຍໃຈອອກ, ແລ້ວມີອາການປີຕິເກີດຂຶ້ນ, ຈຶ່ງຮຽກວ່າປະຖະມະຊານ. ເຮັດຈົນຄ່ອງແຄ້ວດີແລ້ວ, ບໍ່ວ່າຢືນຢູ່ ສະຕິຄືນຶກເຖິງລົມຫາຍໃຈເຂົ້າເມື່ອໃດ ປີຕິເກີດຂຶ້ນໄດ້ເມື່ອນັ້ນ, ຈຸດອຸນາໂລມນັ້ນແຫຼະ. ເດີນຢູ່ ລະລຶກເຖິງລົມຫາຍໃຈເມື່ອໃດ ປີຕິເກີດຂຶ້ນເມື່ອນັ້ນ. ນັ່ງຢູ່ ນອນຢູ່ ຫຼືທຳສິ່ງໃດກໍຊ່າງ, ຂັບລົດຢູ່ກໍຊ່າງ, ໄດ້ທັງນັ້ນ. ນີ້ເອີ້ນວ່າທຳໃຫ້ບ່ອຍທຳມາກ, ເກີດຄວາມເຄີຍຊິນແລ້ວ. ຈັກບໍ່ລະ? ຕໍ່ມາ ລົມຫາຍໃຈແມ່ນເຮົາບໍ່ນຶກເຖິງມັນກໍຊ່າງ, ຈັກບໍ່? ແຕ່ວ່າໃນຂະນະໃດ ຄຣູໃດທີ່ໄມ່ເກີດຄວາມຄິດ, ຍ່າງໄປເບິ່ງຕາທາງ, ແຕ່ວ່າບໍ່ມີຄວາມຄິດເຂົ້າໄປປົນໃນຫັ້ນ, ຈັກບໍ່ລະ? ຈຸດອຸນາໂລມນີ້ເກີດຂຶ້ນໄດ້ຄືເກົ່າ. ນີ້ເປັນທຸຕິຍະຊານ, ໝາຍເຖິງຊານທີສອງ, ຈັກບໍ່? ນີ້ແຫຼະຊານທີສອງ ເປັນແບບນີ້. ທີແລກອະ ເປັນໃໝ່ກໍອາດຊິງົງວ່າ ເອະ ກູບໍ່ໄດ້ຈັບລົມຫາຍໃຈ, ບາງຄົນຈັບລົມຫາຍໃຈ. ນີ້ທຳໃຫ້ບ່ອຍ ທຳມາກ ທຳໃຫ້ຊິນ. ບາດນີ້ມັນຊິທຳໃຫ້ເປັນດຸດດັ່ງຍານ, ມັນຊິເລີ່ມຄ່ອງ ເລີ່ມເຫັນ ເລີ່ມຮູ້ ເລີ່ມທັນເຈົ້າຂອງແລ້ວເດ້. ຍານນີ້ບໍ່ແມ່ນວ່າໄປເຫັນຮູ້ສະຫວັນນະລົກເດ້. ຍານນີ້ຄືຮູ້ສຶກຕົວຕົວເອງນີ້ເດ້, ຍານ ຍານະນີ້ເດີ. ເຮົາບໍ່ໄດ້ໄປເອົາຍານຕົວນັ້ນ, ເຂົ້າໃຈບໍ່ລະ? ຮູ້ສຶກຕົວເອງແລ້ວເນຍ ຄ່ອງແລ້ວໃນການຮູ້ສຶກຕົວທົ່ວພ້ອມຢູ່ກັບຕົວເອງ. ຕໍ່ມາຄວາມຮູ້ສຶກປີຕິຕົວຢາບ ມັນເຫັນບໍ່ນີ້? ຂະໜາດນີ້ມັນກໍວ່າລາຍລະອຽດລະດັບໜຶ່ງແລ້ວ, ເຮົາທຽບໃຫ້ເຂົ້າໃຈງ່າຍວ່າຕົວຢາບ. ຕົວທີ່ລະອຽດຮູ້ສຶກປັດສັດທິ ຮູ້ຈັກບໍ່? ມັນສະຫງົບລົງ, ມັນນິ້ມ, ມັນນວນ, ມັນເບົາໄປເບິດນະ. ນີ້ຕົວທີສາມ ຫຼືວ່າຊານທີສາມ ນີ້ແຫຼະ ບ່ອຍມາກຊິນ. ໃນຂະນະນັ້ນ ຄວາມຄິດຫຍັງບໍ່ມີເດ້ ເຂົ້າໃຈບໍ່? ຊານສາມ ຄວາມຄິດຫຍັງກໍບໍ່ມີຄືກັນ, ແຕ່ວ່າຕາເຫັນຢູ່ ຫູໄດ້ຍິນຢູ່ ໄມ່ນຶກຄິດລຳຄານ. ກໍເອີ້ນວ່າຄວາມຄິດຫຍັງບໍ່ມີ, ຕາກໍເຫັນ ຫູກໍໄດ້ຍິນ, ໂລ່ງໂປ່ງເບົາ, ຈິດເບົາ, ກາຍເບົາສະບາຍ, ເກີດຄວາມປັດສັດທິ ອີ່ມເອີບຢູ່ຈັ່ງຊັ້ນນາ. ນັ້ນແຫຼະ ນັ້ນຕົວທີສາມ. ແຕ່ວ່າບາດນີ້ ຖ້າມີສິ່ງໃດສິ່ງໜຶ່ງເຂົ້າມາກະທົບເດີ ວິທີແກ້ ກັບມາລົມຫາຍໃຈກ່ອນ. ນີ້ ມາເລີ່ມຕົ້ນໃໝ່ເຂົ້າລົມຄືເກົ່າ. ບາງທີເຮົາ ສົມມຸດວ່າເຮົາຕົກໃຈ ເຮົາຕົກໃຈ ເອິກອາກ ງູຍ່າງໄປດີໆນີ້ ມັນຈິດເບົາກາຍເບົາ ມັນຍ່າງໄປເວິງວາງເວິງວາງໄປນີ້ ໂຊໂລ ໂຊໂລໄປ ໂຊໂລໄປ ຊຶງລຶງໄປນີ້ນາ. ແຕ່ວ່າມັນບໍ່ແມ່ນຊຶງລຶງແບບຄວາມຮູ້ສຶກຂອງຄົນຊາວໂລກເດ້ ພວກເບິດອາໄລຕາຍຢາກເດ້ ອັນນັ້ນນະ ຮູ້ຈັກບໍ່ລະ? ອັນນີ້ມັນຈິດຕື່ນຮູ້ເບີກບານເດ້ ຮູ້ຈັກບໍ່ລະ? ໄປນີ້ ງູພຸ່ງອອກມານີ້ ໂດດຂ້າມງູຢູ່ໃຫຍ່ ເອິກອາກເຂົ້າ ຈະໄປຄິດເດ້ວ່າງູເປັນເຈົ້າກຳນາຍເວນ ຫຼືຫຍັງກໍແລ້ວແຕ່ ລີບກັບມາລົມຫາຍໃຈກ່ອນ ຈັກບໍ່ລະ? ແລ້ວເກີດອາການຫຍັງຂຶ້ນ ເຫັນຫຍັງກະຊ່າງ ຮູ້ສຶກຫຍັງ ອັນໃດກະຊ່າງທີ່ເຂົ້າມາ ທັງຕາ ທັງຫູ ທັງຈະມູກ ທັງລີ້ນ ທັງກາຍເນາະ ຖ້າຈິດເຮົາໄມ່ຄິດໄມ່ນຶກ ມັນກໍດັບເບິດລະ ຈັກບໍ່ລະ? ເທົ່ານັ້ນໜຶ່ງເດ້. ນັ້ນແຫຼະ ຈຶ່ງບອກວ່າ ອັນນີ້ເຮົາພາກປະຕິບັດເດ້ ພາກຮຽນໄປອ່ານເອົາໃນຫັ້ນ ບໍ່ຕ້ອງມາສອນພາກຮຽນນັ້ນ. ພາກທ່ອງຈຳ ແລ້ວມາເວົ້າກັນໂດຍຫຼັກການ. ໜັງສືໄຕປິດົກເຮົາມີສາມສະບັບ ໄປອ່ານເອົາ. ນັ້ນແຫຼະ ເຮົາຈຶ່ງບອກວ່າ ຄວາມຮູ້ຈິງກັບຄວາມຮູ້ຈຳມັນຄົນລະຢ່າງກັນເດີ. ແລ້ວຄົນທີ່ ບາດນີ້ ອາຊີບການງານຕ່າງໆ ບໍ່ວ່າຊິເປັນໂສເພນີ ເຄີຍຂາຍໂຕ ເຄີຍທຳແທ້ງລູກ ຫຼືເຄີຍຂ້າງົວຂ້າຄວາຍ ຂ້າຄົນກໍຊ່າງ ໄດ້ທັງນັ້ນ. ຖ້າຈະເວົ້າເລື່ອງຂ້າຄົນກໍອົງຄຸລິມານແຫຼະ. ພະສາເຈົ້າແທ້ງລູກຜູ້ດຽວສອງຄົນ ອົງຄຸລິມານຂ້າຄົນເປັນພັນກວ່າ ຫັ້ນຊິບໍ່ບາບກວ່າຕິ? ວິທີຕັດກຳເກົ່າ ຈັກບໍ່ລະ? ແກ້ກຳເກົ່າແກ້ຈັ່ງໃດ? ຢ່ານຶກຄິດເຖິງເລື່ອງເກົ່າໆ ເທົ່ານັ້ນໜຶ່ງເດ້ ງ່າຍໆ. ຄັນຊິຄິດຫາສະແຕັກຫຍັງ ມັນແກ້ຫຍັງບໍ່ໄດ້ດອກເນາະ. ມັນກະຄິດເຖິງຍາມໃດມັນກະສູນຂຶ້ນ ມັນກະໂມໂຫຍາມນັ້ນແຫຼະ ຖ້າບຸກຄົນທີ່ກຽດ. ຖ້າເປັນຄວາມຜິດ ບາດນີ້ນຶກເຖິງວ່າ ໂອ້ຍ ກູບໍ່ໜ້າເຮັດເລີຍ ແຕ່ກີ້ທຸກຍາກ ກໍເລີຍເຮັດ ແມ່ນບໍ່? ບາດນີ້ມັນລວຍແລ້ວ ມັນພໍມີຢູ່ມີກິນແລ້ວ ຄິດເຖິງແລ້ວເລີຍເສົ້າໝອງໄປເດ້ບາດນີ້ເນາະ. ກໍຊິຄິດຫາເຮັດຫຍັງ? ຢ່າຕ້ອງໄປຄິດເຖິງດອກນະ. ກໍຊິເວົ້າອັນເລື່ອງຂ້າຄົນ ສັນຕະຕິອຳມາດທັງຂ້າຫຼາຍຕົວະເນາະ. ລາວຄືໄດ້ອະລະຫັນພຸ້ນ ອົງຄຸລິມານບໍ່ໄດ້ທໍ່ເດ້. ຂ້າເປັນທໍ່ໃດແສນເນາະ 400,000 ກວ່າພຸ້ນເນາະ. ລາວຄືບັນລຸອະລະຫັນຢູ່ຊັ້ນ. ໃຫ້ກຳລັງໃຈເດີ ບໍ່ແມ່ນໄປຂ້າຊະກ່ອນ ຈັ່ງມາວ່າແນວນີ້ເດ້. ບໍ່ແມ່ນວ່າ ໂອ້ ກູໄປຂ້າຄົນຄັກໆກ່ອນ ກູຈັ່ງຊິມາເຮັດຄືເພິ່ນວ່າ ບໍ່ແມ່ນເດ້. ມັນບໍ່ແມ່ນ ມັນບໍ່ເປັນເດ້ ຖ້າແບບນັ້ນເດີ. ມັນຊິມຸ່ງແຕ່ຂ້າເຂົາຢ່າງດຽວເດ້ ມັນຊິມຸ່ງແຕ່ໄປລັກ ມຸ່ງແຕ່ໄປທຳຜິດ. ມັນຊິເອົາອີ່ຫຍັງມາເຮັດໄດ້ ຖ້າມັນມຸ່ງແລ້ວ ຈິດເຈດຕະນາແໝ. ອັນນີ້ໝາຍເຖິງວ່າຜູ້ທີ່ເຄີຍທຳຜິດມາແລ້ວເດີ ຫຼືຜູ້ທີ່ຍັງໄມ່ເຄີຍທຳຜິດກໍຢ່າທຳຜິດ. ມາຢູ່ກັບລົມຫາຍໃຈມາກໆ. ອັນນີ້ເອີ້ນວ່າ ບາດນີ້ ເປັນຫຍັງຄືວ່າລະສັງໂຍດ ໂອຣຳພະກິຍະສັງໂຍດຫ້າ ອາລົມຄວາມຮູ້ສຶກທີ່ຍັງກ່ຽວຂ້ອງກັບຮູບເນາະ ຮູປະລາຄະ ແລະ ອະຮູປະລາຄະ ທີ່ຮຽກວ່າວິທີລະອາລົມຄວາມຮູ້ສຶກໃນຄວາມພໍໃຈນີ້ ແປຕົງໂຕ ແປພາສາເຮົາ ລະອາລົມຄວາມຮູ້ສຶກທີ່ຍິນດີພໍໃຈ. ລະນີ້ເປັນຄຳເວົ້າ ແຕ່ຄວາມຈິງໄມ່ໄດ້ລະດ້ວຍການຄິດ. ລະນີ້ຄືໄມ່ໄດ້ຄິດ ແຕ່ຢູ່ກັບລົມຫາຍໃຈເດີ. ຈຶ່ງບອກວ່າເກີດຫຍັງຂຶ້ນກໍຊ່າງ ພວກເຈົ້າເຂົ້າມາລົມຢ່າງດຽວ. ຄຳວ່າໄມ່ແນ່ ອາດຕົກກະໄດພອຍໂຈນ. ຈຶ່ງບອກວ່າທຳໃຫ້ບ່ອຍ ທຳໃຫ້ມາກເຖີ ທຳໃຫ້ຊິນເຖີ. ຊິນຫຍັງ? ຊິນຂອງໃຈ ຊິນຂອງຈິດ ຊິນຂອງຄິດ ເຂົ້າມາລົມຫາຍໃຈ. ເມື່ອເຂົ້າມາລົມຫາຍໃຈແລ້ວ ມັນກໍບໍ່ຄິດດອກ. ເຂົ້າໃຈບໍ່ລະ? ເມື່ອເຂົ້າລົມຫາຍໃຈແລ້ວ ມັນກໍບໍ່ຄິດດອກ. ຖ້າບຸກຄົນຜູ້ໃດຕາຍໃນລົມຫາຍໃຈໄດ້ ຢ່າງໜ້ອຍໆກໍໄດ້ອະນາຄາມີ ເປັນຜູ້ໄມ່ກັບມາເກີດອີກ. ເຂົ້າໃຈບໍ່ລະ? ຢ່າເພິ່ງໄປຫວັງຕໍ່ອະລະຫັນນັ້ນນະ. ເອົາທໍ່ນີ້ກໍເອົາເທົ່າໜ້າ ເອົາຕາຍໃນລົມຫາຍໃຈໄດ້ກໍເອົາໜ້າ. ອັນຄົນໄມ່ຢາກຕົກຄ້າງວ່າຊັ້ນ. ໂອ້ຍເນາະ ຊ່ຳນີ້ກໍໃຫ້ມັນໄດ້ສາກ່ອນເຖີນ. ເພາະບໍ່ຢາກຕົກຄ້າງ ບໍ່ຄ້າງກໍລົງນະລົກເທົ່ານັ້ນຕົວະເນາະ. ຖ້າລາງຄົນມີແຕ່ຢາກເອົາຍອດມັນເດ້ ກໍງຶດຫຼາຍ ວ່າແຕ່ປາກຂຶ້ນຢາກໄດ້ອະລະຫັນໂລດ. ເຫັນຫຍັງ ເຫັນຫຼວງຕາທ່ານວ່າໄມ່ຢາກຕົກຄ້າງ ເຈົ້າຂອງເຮັດຄືຫຼວງຕາບໍ່ລະບາດນີ້? ໄປນັ່ງຈົນວ່າກົ້ນແຕກກົ້ນເນົ່າໄດ້ບໍ່? ເດີນຈົງກົມຕີນຈົນວ່າໂພງຈົນວ່າເປື່ອຍ ເດີນບໍ່ໄດ້. ນັ່ງຢູ່ຫັ້ນທຳມະດາບໍ່? ເຈົ້າຂອງເຮັດບໍ່ທັນໄດ້ຄືເພິ່ນ. ໂອ້ຍ ມັນເປັນຕາງຶດຫຼາຍ ຈຶ່ງໄປທຽບໃສ່ຢູ່. ຍາກນຳລູກນຳຜົວຢູ່ກໍເລີຍ. ແມ່ນບໍ່ລະ? ໄມ່ຢາກຕົກຄ້າງວ່າຊັ້ນ. ໂອ້ຍ ຄຳເວົ້າ ນັ້ນແຫຼະ ຄວາມຈິງ ຄວາມຮູ້ຈຳກັບຄວາມຮູ້ຈິງ ມັນຈຶ່ງຕ່າງກັນເດ້. ຄວາມຈິງເຈົ້າຂອງເຮັດໄດ້ສ່ຳໃດນີ້ນາ. ອັນໃດເປັນຈັ່ງຊັ້ນ. ແລ້ວບັດນີ້ໃຫ້ທຸກຄົນນັ້ນນະ ມາລັດເອົາໂລດ. ອັນນັ້ນເຮົາເວົ້າໂດຍຫຼັກການກັບໂດຍຄາຍຄວາມສົງໄສ ທີ່ວ່າບໍ່ໄດ້ມີຍານ ຫຼືບໍ່ໄດ້ມີຊານ ບໍ່ໄດ້ຊົງຊານ ບໍ່ໄດ້ຊານນັ້ນຊານນີ້ ຄືເພິ່ນວ່າ ອັບປະນາສະມາທິນະ ຈຶ່ງຈະບັນລຸໄດ້ ຈັ່ງຊັ້ນຈັ່ງຊີ້ ບໍ່ແມ່ນເດີ. ລະຖິ້ມໄດ້ເລີຍ ບໍ່ແມ່ນ. ນັ້ນແຫຼະ ກໍເລີຍເວົ້າອະທິບາຍເລື່ອງພະໂສດາກັບສະກິທາຄາ ເຂົາບໍ່ໄດ້ມີຍານມີແຍນຫຍັງດອກ. ແຕ່ວ່າບັດນີ້ເຮົາຊິເອົາອະນາຄາເລີຍ. ເຮົາກໍເລີຍວ່າໃຫ້ມີຊານແຫຼະ ຄືການເພັ່ງຢູ່ໃນລົມຫາຍໃຈ. ກະທຳຄວາມຮູ້ສຶກຕົວຢູ່ໃນລົມຫາຍໃຈນີ້ແຫຼະ. ຖ້າມັນຕາຍໄດ້ ມັນກໍໄປຂອງມັນເອງດອກ. ເຂົ້າໃຈບໍ່ລະ? ນີ້ແຫຼະຈຶ່ງບອກວ່າມັນງ່າຍແລ້ວ ແລະ ເປັນການປະກອບອາຊີບການງານຂອງຕົນນັ້ນດ້ວຍ. ຕະກີ້ເຮົາຊິຄົນຫາປູຫາປາຂ້າໄກ່ ຄົນທີ່ທຳອາຊີບຂ້າສັດຢູ່ນີ້ແຫຼະ ເຮັດໄປຕາມນັ້ນແຫຼະ. ແຕ່ວ່າເວລາໃດທີ່ເຮົາສາມາດຄິດເຖິງລົມຫາຍໃຈໄດ້ນະ ສະຕິແມ ປຸກສະຕິເຈົ້າຂອງໄດ້ແມ ກັບມາລົມຫາຍໃຈ ຮູ້ລົມຫາຍໃຈເຂົ້າອອກ ຂ້າໄປນຳ ຊົງຊານໄປນຳກໍໄດ້ຕົວະ ຈັກບໍ່ລະ? ຫຼືວ່າຜູ້ໃດມີວິທີດີກວ່ານີ້ກໍໄປສອນເຂົາເດີ ຢ່າມາຂວາງກັບກູເດ້. ດຽວມັນຍັງມີ ໂອ້ຍ ຈິບຫາຍໝົດແລ້ວສາສະໜາກູ ຊັ້ນທັງບໍ່ບວດເນາະ. ພວກມັນຢາກສອດແຊກຫັ້ນນະ ມຶງຄືບໍ່ບວດສາສະໜາມຶງ? ກູມັນທຳມະເດ້ ແຫຼະ ທຳມະຄືຄວາມຈິງເດ້ ບໍ່ໄດ້ກ່ຽວກັບສາສະໜາ ຈັກບໍ່ລະ? ເອົາຄວາມຈິງມາໃສ່ກັນໂລດ. ມັນລະເຈດຕະນາ ເຂົ້າໃຈບໍ່ ໂຕນັ້ນ? ມັນລະເຈດຕະນາເດ້. ບໍ່ຊັ້ນຊິບອກພວກໃສ່ເບັດ ພາວະນາພຸດໂທໄປນຳເດີສູ. ສວດມົນບົດໃດບົດໜຶ່ງທີ່ມັກໄປນຳເດີ ໃຄ່ຄວນທຳມະໄປນຳເດີ ຫຼືໃຜມີວິທີດີໆກວ່ານີ້ກໍບອກເຂົາຕິເນາະ. ຈັ່ງຊັ້ນແຫຼ້ວ ນັ້ນແຫຼະ ບອກໃຫ້ທຸກຄົນ ທຸກຄົນຍັງມີສິດຢູ່. ທຸກຄົນບໍ່ໄດ້ຂ້າພໍ່ຂ້າແມ່ ບໍ່ໄດ້ຂ້າພະອະລະຫັນ. ພະອະລະຫັນກໍຈັກເປັນຈັ່ງໃດ ເຮົາກໍບໍ່ຮູ້ຈັກ. ສະນັ້ນຢ່າປະໝາດດີກວ່າ. ແມ້ກະທັ່ງການດູຖູກພິກສຸສາມະເນນ ເມົາເຫຼົ້າເມົາຢາຢູ່ກໍຊ່າງ ຢ່າໄປສົນກັບເຂົາ. ກຳຊິຕັດສິນເຂົາເອງດອກເດີ ນະ. ຈັ່ງຊັ້ນ ເຮົາບໍ່ໄດ້ຂ້າພຸດທະເຈົ້າ ເຮົາບໍ່ໄດ້ທຳສັງຄະເພດນະ ມີສິດເບິດທຸກຄົນເດ້. ຖ້າທຳສິ່ງເຫຼົ່ານັ້ນມາແລ້ວ ເລົ້າຮ້ອນກັງວົນຢູ່ບໍ່ໄດ້ດອກ. ມັນຊິເປັນຕ້ອງຫາແນວເຮັດ ຕ້ອງເປັນບ້າຫຼາຍໆຢ່າງເດ້. ຜູ້ລະງັບໄດ້ຄືຕ້ອງມີແນວເຮັດທາງທີ່ເປັນກຸສົນ ຂົ່ມໄວ້ ຂົ່ມໄວ້ຊື່ໆເດ້. ຄືອາຊາດສັດຕູນີ້ ອາຊາດສັດຕູ ພຸດທະເຈົ້າຫາວິທີໃຫ້ຢູ່ໄດ້ຊື່ໆເດ້ນັ້ນນະ ລົດຢ່ອນຜ່ອນໂທດນັ້ນນະ ບໍ່ແມ່ນເພິ່ນໄປລົດໃຫ້ເດ້. ຫາວິທີຢູ່ໄດ້ ບໍ່ໃຫ້ມັນເພີ່ມຊື່ໆເດ້. ແລະ ວ່າວິທີນີ້ທີ່ບອກມານີ້ທັງເບິດນີ້ຄືລະສັງໂຍດຫ້າເລີຍເດີ ການຊົງຊານຕົວນີ້ນະ. ຈິດບໍ່ມີທີ່ຕັ້ງແລ້ວ ມັນບໍ່ໄປຄິດເຖິງບຸກຄົນ ສັດ ສິ່ງຂອງ. ຖ້າຄວາມຄິດຂອງເຮົາບໍ່ໄປຫາສັນຍາ ຄວາມຈຳອັນເກົ່າໆ ຄວາມຄິດກໍເກີດຂຶ້ນບໍ່ໄດ້ ຄວາມຄິດເກີດຂຶ້ນບໍ່ໄດ້ ຄວາມຮູ້ສຶກເກີດບໍ່ໄດ້ ຄວາມຮູ້ສຶກນັ້ນແຫຼະເປັນຕົວພົບ. ພໍໃຈກັບບໍ່ພໍໃຈລະພົບ ຈັກບໍ່ລະ? ບາດນີ້ມັນບໍ່ມີ ມັນມາຢູ່ນີ້ແລ້ວແນ່ ກໍເລີຍວ່າຢ່າງໜ້ອຍເຮົາກໍບໍ່ກັບມາເກີດແນ່. ຫາກຳລັງ ເອົາ ຄົນທີ່ມີອາຊີບຂ້າງົວຢູ່ມື້ນີ້ ຂ້າງົວຢູ່ ແຕ່ວ່າກູຟັງ ກູເຮັດນຳເພິ່ນໄດ້ ພໍດີກໍມານອນ ບາດນີ້ນອນ ຮູ້ລົມເຂົ້າ ຮູ້ລົມອອກ ຮູ້ລົມເຂົ້າ ຮູ້ລົມອອກ ເຊືອກຕາຍໃນຕອນນອນຫຼັບນັ້ນ ສະໄປເລີຍເດ້ ອະນາຄາມີເລີຍເດ້. ນີ້ເວົ້າຢ່າງຕ່ຳເດ້ ຢ່າງສູງບໍ່ເວົ້າ ເວົ້າຢ່າງຕ່ຳ. ນາຍຈົລະຄາດນີ້ ທຳບຸນມາແຕ່ໃສດຽວນີ້ ແມ່ນບໍ່ລະ? ພະສາລີບຸດໄປໂປດເອົາ ໄປໂປດໃຫ້ຫາວິທີກຸສົນໂລບາຍຫຼໍ່ລວງໃຫ້ຫາຍໃຈເຂົ້າ ຫາຍໃຈອອກ ຫາຍໃຈເຂົ້າ ຫາຍໃຈອອກ ຢູ່ນຳກັນ ເຮັດໄປມາຕາຍຊ້ຳ ໄປອະນາຄາມີ ເຫັນບໍ່ລະ? ເຫັນບໍ່ລະວ່າຊັ້ນ. ແຕ່ກູຊິຖາມໃຜຢູ່ໃນນີ້ ບໍ່ມີຜູ້ໃດເຫັນຈັກຄົນ. ເປັນຈັ່ງຊັ້ນອີ່ຫຼີນະ ຫຼາຍຄົນຢູ່ເດ້ລະ. ນັ້ນແຫຼະ ໃຫ້ແນວທາງວ່າບໍ່ມີຊານ ຄືຫຼາຍຄົນຍັງຈຳຝັງໃຈຢູ່ເດ້ວ່າ ຕ້ອງໄດ້ອັບປະນາສະມາທິເທົ່ານັ້ນ ຈຶ່ງຈະຮູ້ເຫັນທຳຢ່າງນັ້ນຢ່າງນີ້. ບໍ່ແມ່ນດອກເດີ. ເພິ່ນອາດຊິສອນກັນໂດຍວົງໃນຂອງເພິ່ນຕ່າງຫາກ ເຈົ້າຂອງໄປຈັບເອົາມາຍາກເດີ. ບໍ່ແມ່ນໄປຫາຈັບເອົາມາຍາກເດ້ ເພິ່ນອາດຊິສອນວົງໃນ ມັນບໍ່ແມ່ນມາດຕະຖານເດ້. ການບັນລຸທຳບໍ່ໄດ້ມີມາດຕະຖານວ່າຕ້ອງຢ່າງນີ້ເທົ່ານັ້ນ ຢ່າງອື່ນໄມ່ໃຊ່ ບໍ່ແມ່ນເດ້. ຫຼືທ່າການບັນລຸຈັ່ງຊີ້ກໍບໍ່ໄດ້ມາດຕະຖານວ່າຈະຕ້ອງນັ່ງບັນລຸເດ້. ພະອານົນ ຈັກຊິວ່ານອນ ຈັກຊິວ່າຢືນເດ້ນັ້ນນະ ຈັກຊິຫຍັງເດ້ ສຽງຫຍັງ ເພິ່ນກໍຍັງບັນລຸໄດ້ ເຫັນບໍ່ລະ? ຈັ່ງຊັ້ນ ບາງອົງກໍບັນລຸໃນປາກເສືອ ບາງອົງໂຄຕິກະ ພະໂຄຕິກະ ປາດຄໍເຈົ້າຂອງ ເຫັນບໍ່ລະ? ປາດຄໍແລ້ວເຂົ້າຊານ ຈັກວ່າຊົງຊານບໍ່ແມ່ນເຂົ້າ ປາດຄໍແລ້ວຊົງໄວ້ ຮັກສາໄວ້ ລົມຫາຍໃຈສຸດທ້າຍໄປເລີຍ ເຫັນບໍ່ລະ? ເຫັນບໍ່ລະ? ກໍຈັ່ງຊັ້ນແຫຼ້ວ ເຮົານີ້ເຫັນຢູ່ແລ້ວ ດຽວນີ້ເວົ້າຢູ່ນີ້ກໍເຫັນເດ້ ວ່າຊິຖາມວ່າເຫັນບໍ່ລະ ເຫັນບໍ່ລະ ເລີຍຢາກຫົວ ກູຖາມໃຜໜໍເນາະ ເພີ່ມ ເອົາອີ່ເພີ່ມນັ້ນລະ ມັນຈັ່ງບໍ່ຖຽງອີ່ຫ່ານີ້. ມັນມີແຕ່ຍິ້ມຢ່າງດຽວ ສະແດງວ່າ ນະ ນັ້ນແຫຼະ ປາດຄໍເຈົ້າຂອງ ລົມຫາຍໃຈຂາດ ສຸດທ້າຍປຶບ ອະລະຫັນເລີຍເດ້. ມານນີ້ແລ່ນຫາຄຸບຝຸ່ນຢູ່ ເຫັນບໍ່ລະ? ໃຫ້ເຂົ້າໃຈບໍ່? ທີ່ຫຼົບໄພທີ່ດີທີ່ສຸດ ທີ່ທີ່ມານຕາມໄມ່ເຈີ ແມ້ກະທັ່ງທີ່ທີ່ກຳແຫ່ງຕົວເອງກະທຳເອົາໄວ້ ໄມ່ອາດສາມາດໃຫ້ຜົນໄດ້ ຄືລົມຫາຍໃຈ. ເນຍ ບອກເຄັດລັບເນັ້ນໜັກຄັກປານນີ້ແລ້ວ ເຮັດເອົາເດີ ເພາະວ່າເຮົາເຮັດໃຜບໍ່ໄດ້ ເຮັດເອົາ ຂອງໃຜຂອງມັນ. ເພິ່ນກໍໄດ້ແຕ່ບອກຊື່ໆເດ້ ເຊື່ອບໍ່ເຊື່ອກໍຊ່າງເດ້ ໄປງຶດເດ້ເນາະ ເຮັດບໍ່ເຮັດກໍຕາມອີກ ຊື່ໆຢູ່ແຫຼະ. ເອົາ ສະມາທານ ລອດບໍ່?